YouTube Maha Channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစ်စိတ်တည်းတည်းသာဖြစ်စေကူယူခြင်းအခွေပွားခြင်းနဲ့မြေတီဆိုရှယ်မီဒီယာပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်တွေဥပဒေပုံမှ66ကြောက်ခါငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါဝေးအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်အုံနဲ့ထပ်မပေါ်တော့ထောင်တယ်နဲ့ငွေတန်သိန်း30နှစ်ရက်လုံးဖြစ်ကြတဲ့နိုင်ကြောင်းအတိပေးအပ်ပါရခင်ဗျာကျုံကျုံကွာဟဲ့ယောက်ျားဦးတံမဲနဲ့ဈေးဆစ်လိုက်တာလဲအရှမ်းပဲပြီးတော့အစ်စ်ကလည်းတောင်းသေးတယ်သိလားပြောချင်ပါဘူးလေဝယ်လိုက်လို့ရှိရင်လည်းဆစ်လိုက်ရမှာတောင်းလိုက်ရမှာနှခမ်းမွေးတကားကနေမိမတွေတကားဆိုးရည်အချောက်ကြီးလားမသိဟဲ့တောင်းတော့ကင်းနေနှခမ်းမွေးနဲ့အချောက်ဖြစ်ပါမလားဟဲ့နေရလေအမလေးလောကမှာလေနှခမ်းမွေးတကားကနေ6နေရလူတွေစပုံကြီးတော့သိရလားဟုတ်တယ်ဟုတ်တယ်ရောက်တယ်မဟုတ်တော့ဟိုမှာနားနေသူကနေရောက်သွားမှာမလားဟဲ့ထားတော့လေဟာဘယ်အချိန်ရှိပြီလဲဟာလေပြေးကြည့်လိုက်တာမနဲ့တိုင်းမျိုးကလို့နေရတယ်ထားတော့ဟဲ့သူကထားတော့လေဟာဆောင်းရဘာကူညဟာအိတ်ကောင်းနေမရစောကောင်းနေမစားရဘူးမလေးလေဘာဘာဘာလဲဘယ်တော့အိတ်ကြီးအစားကြီးတဲ့သူကအိတ်ကောင်းခြင်းမအိတ်ကစားကောင်းခြင်းမစားရဟာနေဖို့လို့ပြောထွက်တယ်ဟာလေကြီးသုံးကြီးကိုဖက်တယ်လို့ခုချိန်ထိရောက်ကြမရဘူးလား။ဘယ်ကကြီးသုံးကြီးကပါတာပြန်တော့လို့။အစားကြီးတာအိတ်ကြီးတာပြီးတော့အပြည့်ကြီးတာလေ။အဲ့ကြီးသုံးကြီးကိုနင်မဲ့နေလို့ခုချိန်အပြိုကြီးဖြစ်နေတာ။ဟာသူကရောက်တော့အပြိုကြီးနဲ့လိုက်ပြောတာ။အကိုကြီးနဲ့လူမျိုးကြီးမဟုတ်ဘူးလား။ဟဲ့ဟဲ့ဟဲ့။မာနေ။ဒီကောင်မတိုင်မစားနဲ့။ညနေလည်းစားတော့မဟုတ်တော့သွားနဲ့စားတာပဲဥစ္စာကို။သွားကညရရတိုက်တာလေတိုက်တာမလို့တော့ဘူးမနေ့က။ညပတ်လိုက်တာလုံရောဟာ။ကဘာမလေးနေညက်ပတ်ဆုံးကတိလားမင်းတို့ကြည့်ကြတာစိတ်ကုန်ပြီဟာဟာပြေပါမယ်စိတ်ကုန်ပြီဘယ်မှာဘယ်မှာလာလို့ဟာဟာယူကျင်တာအဖေတို့အမေတို့ကဒီညီမလေးတယောက်တည်းရှိတာကြည့်ရှုစောင့်ရှောက်ပါဆိုပြီးမှားခဲ့လို့နော်မျိုးလို့ဆိုငါယူလာကြားလာပြီငါ့ကိုယူကျင်တဲ့မိမပြုတ်နေတာပဲအကိုကြီးကလေမနေ့စောစောစီစီမောင်နှမချင်းကကျွားနေပြန်ပါပြီဟာပါကြောလို့ကိုယူယူမဲ့လူမရှိလို့လူပြိုကြီးဖြစ်နေမသိလားလေအေးငါယူမဲ့လူမရှိလို့ဆိုလို့ရှိလေနေယူလိုက်ပါလားဟာဟမ်นี่โจ่ไม่ดูไม่ใช่แล้วง่าก็เปล่าง่าชาพี่แล้วนี่ก็ไปได้อืมจอกเจ้าอยู่จมูกโหเยจอกจ้าอยู่นี่ตะตาบ่หมูโหเยโหไอ้จอกเจ้าโหอยากวิสาดิโหอยากมาอวดดิแล้วชอไปเอามั้ยโหทะมิงเนี่ยแหละแช่ไปเอามั้ยโหไอ้นั่นชี้เนี่ยแหละเอามั้ยกูเนี่ยเนี่ยตอกกง่าคู่ตะบัดกะยี้ตั้วเสียอ่ะสิเยไอ้ตะบัดอตวินมาเนี่ยเปี่ยวได้ดีมาหนีเกยอ่ะมั้ยเนี่ยนี่แช่ปยุซ้าตอกเนี่ยนี่อศีปีดโลนี่ตะตาจินเลยสุยบ่มาบ่รู้ไปหมอกไปแล้วงัดขันเลยด่าเว้ยงาตั้วมั้ยဟုတ်ပါတယ်နင်တူတူပါလင်းချိန်မလားဟုတ်တယ်ဟုတ်တယ်နင်ရဲ့ရည်သားကလင်းချိန်လေတူတူပြောစမ်းပါဟေးသူကလည်းကြားသွားတယ်ငါဝမ်းသာလို့ပါဟာငါလည်းရမ်းဝမ်းသာပဲဒီညကမတ်တောင်မမှတ်မိဘူးဟဲ့နင်အခုလာတော့ဝင်တော့ဘယ်နင်ရမှအခုအသက်ကြီးလာတော့ခံကြိုးကြီးဖြစ်လာနင်ကအရင်တိုင်းဝင်လာရင်းနှန်းတော့ဘယ်ဟုတ်တော့မလဲဟဲ့ဟာတော့ရာဘာဖြစ်လို့လဲဖေသွားမှာမမှုလေနင်ကအရင်တိုင်းမဟုတ်ဘူးဆိုတော့အိမ်အောင်လေးဟာပေါ့ပေါ့ဆက်ဆက်ဟေးဒီမှာဒီနေ့တကူကြီးအပြူကြီးမင်းရောဟာနားလိုက်တောက်တယ်ပဲတင်းမလိုက်နေအကြာကြီးပဲအခုတော့နားလိုက်ပြီဟိုတောက်တဲ့ကောင်ကိုချက်ပြုတ်စားတောက်နေငါရှောက်မင်းနေကြတော့ဖေးတို့မင်းတို့ရှိတော်ဘူးကဟောအာငါခုကိုကြီးနဲ့တူနေရယ်ကိုကြီးကလည်းခုချိန်ကြီးအိမ်အောင်မကြသေးဘူးဒါနဲ့နေ့မှနေ့ရောက်ကောအိမ်အောင်ကြသွားပြီမကြသေးဘူးအပြူကြီးကြီးပဲဟေးမင်းတို့ဒူနေကြလားအဒူတော့မနေဘူးတသက်စီနေတာဩမင်းငါပြောမယ်မင်းကငါ့အပြင်ဘယ်သူမှကြိုက်မယ့်လူမရှိတော့ဘူးပါပြန်နေရလေမြကုန်လေအခုချိန်ကြီးအထင်ကြီးတော့နော်ကြိုက်တယ်လို့လဲဝိုင်းဝိုင်းကိုလဲလို့ခါချနေရတယ်ခါချအေးရွေးတော့မရွေးတော့မဟုတ်လားဟုတ်တယ်တကယ်နေဦးအိမ်ရောမလားနေနေတည်းကငါးကားတက်ခဲ့နော်စင်ကြီးတော့လာလာဟယ်လိုတူတူလားကိုပါနင်ချင်းอ่าอีจิมบ่าวตุตุเยยีซาโกลิ้งนี่ตัวบ่าวลิ้งจิเนี่ยอะห่านี่อ่ะปี้เหราจ้าล่ะพี่เปลี่ยนเปียงหนิบาเน่รอกูเย็นมาตุตุอ่ะเมียนกูยีซา
Apa yang siap ni malam ni? Tengok ni lah. Lulu malu, dia cobi dah. Hei, cobi bi, cobi bi. Memang. Hah? Iya buah. Ha. Dia cobi kata, iya buah. Tenang je nanti, sudah. Tenang kah nanti ni ni, mui jai mana? Oke, mui jai ni apa? Lulu tengok sahaja. Hah? Masalah dia bu. Masalah dia bu. Kau lulu sahaja. Hah? Ini le dijin lo, dia macam apa? Dia macam apa? Pengen ni juga tu, lu baca. Oh, ah, dekau. Baru dekau ni. Wali, oh, oh, cecet dekau ngui tadi, eh, cecet dekau ngui tadi yo, ai cegu, oh, oh, mana? Cung cung ni lu tadi, kau apa? Ha, kau, eh, ni mana tu? Kau cuma biar ni. Dulu lagi nak. Okay, biar lagi nak, biar lagi. Macam biar ni biar. Apa ni? Apa aja? Apa dah? Eh, apa dah ni? Gula ni apa? Oh, malam ni, oh, oh, tu tu cuma mahu biar ni ni. Oh, cuma sahaja nama. Oh, cawle mula biar dah ni. Lama ni orang dah. Yang ni ya, yang le cawmu ni orang dah. Tu cawle tu lah, apa? Hong deh, tu tu aja. Tapi yang cerita ni pun ni, mana dia puli? Aja mungkin ni dah orang dah. Bukan orang orang ni apa? 我们那边家呢，都有人来表，不是表多少嘛的。刚打的，哎，我拉面所以喏，我就比好些来喏，不是哩，我都都演出来的钱呢的，我领进来的钱都乱你妈手里吧。啊，我有事没事，我你要不这个啥我丢了，都就你爱的，不买喏。那我就没事的呀，都都你要跑表呢，你说，现在你不玩手机的，不弄一样的的。 莫尼，莫尼，莫尼，过来。都对哦，蒙阿过来吃牛奶，老家伙，啥人比啊？我们啥地方？蒙阿过来吃的，面面来啥的，淡淡的啥，晒嘛多好闻，人里边啥的，比较不啥的不公的。哪能么当？好的。哦，啥？不是路的。嗯，你去就来。哈，好，你这里哩，我明天要去你家那路。哎，哪能？我过来给你穿哪天嘛的？ 原来出了呗，明天吧，我过来去出去转个，下午不回来了。那你连一天不嘛？有啥呢？到底有没得看嘞？没没地方了，没地方嘞。别想了，别想了，这都不要紧了嘛。哦，你呀，你干的嘛？哎，对的，好，我查你。这你别嘛，就来个明明的。哎，开走，走。 哦，啊，比比，啊，哥回来了，考了没录？哥你还没拿到？哥把玩意录遍了。把嘛录遍，录够，比多比，够比什么呢？哎，妈，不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 。
不，我没事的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 ，我没
对了，给我起点吧。嗯，别。ไอ้เจ้าเนี่ยนั่งจับลงไปแล้วล่ะฮะไม่รู้บ่มาใหม่อ่ะไม่อยากด่าจ้ะแต่ไม่ได้แล้วล่ะมาอย่าเปล่าเลยดีใจอยู่ดิไหนมึงดิแฮเนี่ยอซะซะเนี่ยอย่าช่วยตาไปกัดซีแน่นี่ดอกเลยนี่กาดัสสิอกุขันไม่ลาอูอ้อมนี่ล่ะบ่เนาะเอ้ยกูมาเลยสิลาล่ะเว้ยแล้วจะมุ่งนี้บาเลยเว้ยลาเลยดอกเงี้ยจิมาหมดเลยล่ะลาๆแล้จิไปลาอีเว้ยหึมาเลยเนาะอยากด่าเนี่ยมาซะเนี่ยเนาะกูมองเดียวไอ้กูตะคาดิลา
นี่ใช่ไหมกูบอกกี่สั่นละมามารู้เบี้ยวเสียชีดูเฮ้ยไปเลยมวยเข้าพวกกี่สั่นละนี่เฉยเนาะนี่อาเต็มบ่ไหลไปช้านานี่ละลาลาไปไม่บ้ามวยหรือลาไปไม่สร้างทุ่มนี่เนี่ยอืมมามาอย่าไปเชื่อเบี้ยวนั่นเลยบ้ารู้จังว่ามวยดองมาเลยที่ไหนมวยเลยเฮ้ยนี่ที่เอลามวยเข้าพวกกี่สั่นไปลาลาเบี้ยวนี่ละฮะนี่อะไรที่มาตุ้มยาเสียยาบัวไปจีดันรอเลยคุณเจดีไม่มาเนี่ยไปดูเบี้ยวพี่นี่นั่นเลยฮะที่ข้าเราไม่มาอยู่ด้วยวะ
ตุ๊กเนี่ยกูเจดีดูย้อยพี่เนี่ยชาล่ะ อ่ะนี่ๆๆๆเจ้าหนิอะคู่นี้จะเจ้าก็จะเปล่ามาดิบ้านเจ้าเงยๆๆจะไม่เปลี่ยนเนี่ยแหละจ้ะเอาตู้ๆเนี่ยเปลี่ยนดูโหลอาเสียนพี่นี่แล้วแทบไม่รู้ลาเปล่าอ๋อฮัลโหลอ่ามามาดูก็เลยเฮ้ๆเอ๊ะส่วนนี้โหเนี่ยซีซ่าจองนาดิคาสิโนนี่มาบ่เก๋ตู้อเมียนซ้องละท่านเนาะอาจารย์เนี่ยจริงๆเนี่ยปอว่าแล้วสิว่าชูมาหมอบพูอ้าวป่ะเอ๊ะก้าวน่ะก้าวน่ะเนเน่ตู้ๆเนี่ยญางาเลยกูกวางนี่เดี๋
ไอ้ลูกเนี่ยเปลี่ยนด้วยมาแบบตู้ตู้ใจแต่ยุ้ยไปเลยสิปอแม่มาคิดเปลี่ยนตัวไปยุ้ยได้กี่มาบุสวยสาเร็คเก๋ไม่เลยเจนยิ่งมาตีจานเลยน้องเฮ้ยพี่อาเบียเดี๋ยวมากูอ่ะเมียเมียเดี๋ยวยิ้มมาใส่เราไหมฮะเอามาลูกกูมองเมียนาลีบ่เนี่ยมาเท่าจะบ่เล่นเจ๋อแล้วพี่นาเลยดีมะงาลูกมองหน้ามาตัวเราหล่อเลยดีมะยุ้ยยาวเราไม่ก็ยุ้ยร้านหล่อหนีบี เออคู่เลยเนี่ยใส่ใจเนี่ยเนี่ยเล็กทำแบบมาละงาลูกเลยงาลูกยุ้ยเลยงาลูกใส่โอ้เขาบอกกูใส่ใจกูเว้ยเอลี่เอลี่ฮะมาพี่เขาเราจะน้องเป็นอะไรกันสิเดี๋ยวสุดท้ายแบบเขาเนี่ยแค่อะไรกันเราเนาะโอ้พี่สาวเอ๋กูยิ่งเปลี่ยนยังมีวิวันไหนจะกูยุ้ยตัวเราจะจ้อยจัดกันเลย เนี่ยวันตาเลยฮะเนี่ยวันตาละงาตีบาร์เลยฮะมาจอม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 เชยมันสาโรเมปัสสัญญาดาวลุยาโรเมมันเนี่ยโซโซวันนี้เนี่ยท่าเสียมันรู้รู้เชยมันโน้มเองก็ยังลาบิสุบินเนี่ยวันตาเลยละมั้งล่ะกูยังเลยคือยังไม่ใส่ลาบิสุบินเนี่ยรู้รู้ด้วยเลยมั้งล่ะพามันแล้วมันดิ้งเนี่ยพี่เราเนี่ยด่าไปฮะเนี่ยจีบเขาฮะแต่ไอ้ลุงเนี่ยชอบเสียปากกันนี่ละเว้ยงาคุยลาบิเบียสัชยามันรู้เนี่ยวิทายนี่ละ มันก็เลี้ยงพี่บีโร่ฮะเปลี่ยนจีบีโร่เนี่ยเปล่าเลยล่ะอะไรสิเจ้าก็เปล่าเลยตู้ตู้ยังมวยอะวะบีซ่าเป็นนิมาบอกกูยี่กูยี่ตีเจนตีตัวเนี่ยเพื่อนเราไม่รู้แต่ตัวเราไม่เลยจ้ะดูเขาเว้ยไม่ใช่เราเลยมีบ้าสวยเต้นนี่นี่ฮะนี่นี่อะไรนะฮะแต่เปล่าเราเนี่ยบ้ามันไม่เชื่อมุลาเนี่ยเปล่านี่เราเว้ยกูยี่เชื่อมุนี่ยังไงตู้ตู้มาเชื่อว่าจะเป็นตัวอะไรเนี่ยเอ็งยังเอาเรื่องมาสาวตัวบุกอ
สกาดอะไรเส้นยังไม่เป็นเนี่ยเปลี่ยนจีได้เส้นยังไม่เป็นวันเนี่ยฮะเนี่ยมาเลยอะไรใจใจจีสีนี่ลูกอยู่แบบยาวจะไม่สีละฮึฮึกูยี่อะไรเช่นนี้เลยเนาะกูยี่ตัวนี่เด็ดแบบด้วยมาตุ้ยเอชีนี่เป็นลักที่เปลี่ยงเลยตัวเด็ดแต่กูไม่ตีเลยฮะฮึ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 ฮ
อากูอีพี่เนี่ยอากูยี่ชิสเพื่อแต่อุริโดนี่มาลีสวาเลยอากูยี่ตรีท้าว่าโอ้แล้วตุ้มยังเล่าเลยปู่จะไปจูบมาเจ้ามาเนี่ยนั่นยังมาบอกเลยว่าเจ้าตีลูกพี่นี่ละอีเด็กเอลูกสีลาบิสุลูชินเลยอะไรก่อนเนี่ยเจ้ามาตีกันนี่ยังยี่ปัดเอพี่จีรามาปอกันนี่มันอยู่ไรพี่โอ้ยแกเดียวนะแต่แกเดียวนะบอกฮะนี่เจ้าจ้าอยู่ตัวเองอ่ะกางปอเลยพี่อ๋อพี่อ๋อเอลูกสุนดีอะไรแต่แกยุ่งมาอากูเลยตุ้มหูงี้เลยดวงเนี
တဲ့ခွေးတဘောတူရင်သူတို့ယူမှာနော်ဝင်သားလိုက်တာဝင်သားလိုက်တာငါအရန်ဝင်သားလာပဲအဲ့ဒီကောင်တက်တော့ငါအရန်သနာလာပဲဘာဖြစ်တယ်ဘသူအဲ့ဒီကောင်ပါပေါင်ချိန်လင်းချိန်မအေးအဲ့လင်းချိန်ဟုတ်တယ်ဟုတ်အဲ့လင်းချိန်အဒီနာမင်းငါကြားဘူးတယ်ဘယ်ကကြားဘူးလားလေကိုကငါတို့နဲ့အိမ်နီးချင်းနေခဲ့တဲ့ဖြူဖြာမူရာတို့ရဲ့မောင်းမလားဟုတ်တယ်ကိုကြီးမမေ့ရကြည်စမ်းအဲ့ဒီသူ့မတွေယောက်ျားရောက်ပါလားဟမ်ပြပြယောက်ျားမရောက်ပါသေးလေဟမ်မလေးကိုကြီးရဘလို့ဖြစ်လို့ဥတီချက်ကပြောင်းသွားပြန်တာသူလင်းချိန်ကနေမမဖြစ်ပြန်တော့ပါတော့တယောက်မှအိမ်တော်မကြသေးဘူးတယောက်လို့အခုချိန်ကြီးချော်တော့လှတော့အပြိုကြီးအပြိုကြီးအတွက်စပယ်ရှယ်ပဲဟာဝင်တာလိုက်တာဟာငါပိုခွင်းတာလေကဲနေလင်းချိန်နဲ့မြ мян လာယူတော့ငါအရန်ကိုသဘောတူတယ်ဟာဟာဟာမောင်ဟာမောင်တွေ့ကြပါဘူးကြာတွေ့ကြပြီသွားတာအခုလိုငယ်ချွားဆွေနေမဟုတ်ပါဘူးစကားမသွားလို့ငယ်တကယ်ချင်းနေပြန်တွေ့ရအရန်ကိုဝင်းသားတာပဲကွာအသိဝင်းသားတာပဲကိုကဟိုကကိုကမောင်းလက်လေဟိုငငယ်ကရုပ်တိုင်းပဲဟိုအသိကြည့်လာတော့လေဟိုဝှက်ပြီးတော့ပိုးအောင်ခတ်ပါသေးတယ်ထိန်တော့ကိုကမူရရောမှတ်မိလားဟဲ့ဟာမှတ်မိတာဗောဘယ်နဲ့ပြောပါလိမ့်မူရချောချောလေးကိုလည်းမှတ်မိတယ်ဟောရီယာဖြူပြလှလှယူလေမှတ်မိတယ်ဗျာဘမိုက်ယူကျွန်တော်မင်္ဂလာကြီးစက်လေးအဲ့ဒီမှာထိုင်ပြီးစကားပြောလိုက်ကြအောင်လေနော်အေးဟုတ်တာဟုတ်တာပဲကဲလာလာကဲလာလာကဲလာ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 ကဲလာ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 ကောမောင်လာလာလာကောမောင်ဒီမှာဖြစ်မောင်ကဲထင်သမားဖြူပါဟင်ငယ်တော့ကျော်မှတ်ပြီလားကိုကတော့ငယ်တော့ကိစ္စကြီးအခုချိန်ပြီးပြည်ရတယ်ဟင်ကောမောင်ကလည်းသိပေါ်လားအဲ့ဒါကိုကကောကမြဲပြောနေအခုမှဆက်မလားခွေးဟေးအခုလာလာခူလေးနဲ့သူတို့ကိစ္စလာတာနော်။ဟာငါသိပါတယ်ဟာ။မမေ့နေပါဆိုလို့။ဟာမမေ့ပါဘူး။နင့်ကိုလင်းချေယူမယ်ဆိုတဲ့ငါအရန်ကိုဝင်းသားနေတာ။ဟုတ်ဘူးလားဖြူပြနေမှုရတော့။ဟုတ်တယ်ကိုအမောင်ရေဖြူဖြူတို့မှလည်းလေဒီမောင်တို့တရားဟုတ်ပဲစိတ်ပူနေရတာ။ဟုတ်တယ်ကိုအမောင်ရေဟိုသူ့ကျင်ရလေ။မမမမလေး။ဟမ်။မမလေးကိုသူ့သူ့နဲ့ကျွန်တော်ကိုသဘောတူရဆိုနေ။မမလေးနေကောင်းရက်တာလင်းချေဟာမင်းရလေကွာလောလိုက်တာ။ငါညမောင်ကိုမင်းနဲ့သဘောတူပြီးသားပဲဥစ္စာ။ဖိတ်ချင်းဖိတ်ကိုယ်ထဲပဲဖြစ်ရမယ်ဥစ္စာ။ဘာညောကူမင်းလိုကောင်မျိုးကယူမဲဆိုရင်ငါအရန်ကိုဝင်းတာနေရကွာ။သူတို့ကဘာလို့လဲမသိဘူး။ဩငါညောမလေးရလေ။ဟိုဘာမှမဟုတ်ဘူး။ဟိုကိုရကိုရလေကိုလေးနဲ့တူတူနေရဟိုငယ်လေးတွေအင်းနာချင်းနေမလား။အဲ့တော့ဟိုတရက်ကိုတရက်အတွင်းဒီအစင်းဒီဖြစ်နေတာဆိုတော့ရမ်းရမ်းအောင်သဘောတူတာတဲ့။အဲ့ဒါကိုပြောမလို့ဟုတ်တယ်နော်ကိုင်နော်။ဟုတ်ပါတယ်ဟုတ်တယ်။ပြဟမ်ဟိုပြအတက်ကလေးနည်းနည်းရတော့လေပြည်လာသလားလို့အဲ့တော့ဘော်ဒီဖြူတီကစားပါလားချက်သွားအောင်ဘူးလာပါအောင်လို့ကစားချင်ပါတယ်ဒီမဲ့ဟိုတက်တက်သွားရမှာလေဟိုကြုံလုံးလုံးနဲ့ဆိုတော့လေဟိုဟာဒါဆိုရင်ကိုလိုက်ဖို့ပြီပါဘောအဖေါ်ဖြစ်ကိုလိုက်ဖို့ပြီဆက်သွားမယ်လေလိုက်ဖို့ပြီကိုကောင်လိုက်ဖို့လိုက်မယ်ဆိုရင်မူရလဲလိုက်မှာဘောမူရလဲနည်းနည်းလေးများဘာနဲ့တရားလေးအစ်ကိုရေးချစ်တာလေလိုက်လုံးမှာညီမညောစလုံးကစားလိုက်တော့ညောစလုံးပိုလာသွားတာဘောညောစလုံးတက်ဆိုရင်လေကိုကစိတ်ပါလက်ပါနဲ့ကိုလိုက်ဖို့ပြီပါကျွန်တော်နဲ့တူတူမင်္ဂလာကိစ္စလေးရဲ့ဟိုစိတ်ပါလက်ပါလေအေးပါရှင်ရောက်ပါရာငါညမတယောက်လုံးရှောရှူပေးတာလို့ဆိုတာစိတ်ပါလက်ပါရှိပါတယ်ကွာမင်းကလည်းဒီလေနော်ဒီလေဟုတ်မမမိုက်နေမလေဟိုတူတူတို့မင်္ဂလာကိစ္စရည်ရွေးဖို့ကလေဟိုဘေးဒီနေရရာနေနဲ့ဟိုနည်းနည်းပါတွက်ချက်ဖို့လူသေးလားယင်အေးကောင်းတာပဲတူတူရဲ့ဟိုတော်လို့ရှင်မမတို့လည်းလိုက်မယ်လေတူတူနဲ့လင်းချိန်ကိစ္စမင်းနဲ့မမတို့စားတာလေးလည်းစစ်ကြည့်ကြည့်နော်နော်မိုင်နော်အေးဟုတ်သွားပဲနော်ဟိုငါတို့ညီမနှစ်ယောက်လေဟိုစုပ်ရောလိုက်ရောအချိုးပေးထည့်ကြံ့ကြံ့တွေ့ချင်းချင်းမကောင်းတာကောင်းမယ်ကဲမမတို့
ကျွန်တော်တို့မင်္ဂလာရေးကိုမမတို့တတ်မှတ်မှာလားကျွန်တော်ကိုယ့်အကူတတ်မှတ်မှာလားဩမောင်လေးကလည်းနှစ်ဖက်လည်းသဘောတူမင်းတို့ဖေတဲ့ကြည်ပြူနေကြတာပဲသူတို့နဲ့မောင်လေးသဘောကြိုက်တာလို့ဟုတ်သားပဲကွာမောင်ဒါတိုင်းပဲသွားစစ်ကြည့်အောင်လေဟုတ်အခုသွားကျင်လို့လားဟောကွာမောင်လည်းကိုယ့်အကူသွားမှာပေါ့ဟာပြပြသွားကျင်လို့လိုက်ပို့ပေးမှာပေါ့ဒီကလေးလည်းသွားရအောင်ရှေးလာဆက်လုပ်ကြမယ်ဟာဟေးနားလေလေမင်းလည်းတတ်မှတ်လို့တဲ့မောင်လေးလည်းသွားကြမယ်လေအဲ့ချင်မောင်ကသူတို့သွားတာမောင်တို့သွားတာမဟုတ်ဘူးသူတို့လည်းသွားတာငါတို့ကြောင့်စိတ်တော်မဝင်စားဘူးကိုလင်းတော့မင်္ဂလာရက်ကိုကိုဟာကိုပဲသတ်မှတ်တော့ iPhone 14 Pro Max ပြန်ရှိကြလားစကားပေါင်း3000ကျော်ကိုမဟာ application နဲ့ကြည့်ရှုရင် iPhone 14 Pro Max ကန်ဆယ်နိုင်မယ်အခွင့်အရေးလက်ရှိတာကြောင့်အခုပဲကန်ဆယ်ဖို့ဖိတ်ခေါ်လိုက်ပါတယ်ခင်ဗျာချင်းရယ်ကိုရုမိုင်ကိုရုမင်္ဂလာတော်သူတို့မင်္ဂလာတော်ကြတယ်ပဲတက်ကြွပြီးဇာချက်နေတယ်ကြအဲ့ကြောင့်ဝေကုန်ဒီပန်းဖြစ်တာကိုမလေးခွေးကြီးလည်းပါပါလေဘာထူးလဲဒါခါရမင်္ဂလာဆောင်တော့သူတို့ဆောင်သားတော်ထင်ရစိတ်တောင်မြက်တယ်ကဲသူတို့လည်းဦးစားလေးရေမှုချိုးလိုက်လမ်းသွားတော့ဟောကမလေးကိုလှည့်ပြစီအောင်ချိုးမှာလားကိုလေးရင်ချိုးလိုက်ပါဟမ်အေးဒီလိုဒါကိုလေးရင်ချိုးလိုက်မယ်ပြီးရင်သူချိုးလိုက်ဟုတ်
ကျွန်တော်ကလည်းမျက်ချိနိုင်တယ်တော်တော်ကြီးတော့ချိုးလိုက်တော့ဘာလဲဤလေတော့မလက်မကြည့်ရအောင်မယ်လက်မကြည့်ပါနဲ့ဆိုကမှလက်ကြည့်နေပြန်ရေချိုးကတကားပိတ်တန်ချာမှလက်ကြည့်ပါ ကောင်းလိုက်ကခုနရာစေဒီအပန်းလေးတွေတော့ရှက်ရသေးလေကျက်တီးရတယ်ဖောင်းကားနေရပဲရေပြန်ထိုးထားသလားမသိဘူးကိုတွေတော့အသက်ကြီးရတယ်မှတ်တယ်ဟင်ရင့်ထုံနေရပဲဟောမဟုတ်ရပါဘူးတော့စားလက်ကြည့်စမ်းပါဦးနော်ဒီနေ့ဝယ်သွားလို့မကောင်းရင်တကောင်ဝယ်သွားရင်နောက်နေ့နှစ်ကောင်ပြန်ရောက်လိုက်မယ်တော့အဲခင်ဗျပြောတာပါဗျာခင်ဗျတို့မယုံလို့တမာတိချိန်ကိုသွားချိန်မပြေးလို့ပြန်ပြောခင်ဗျတို့ညနေတည်းစူပ
哎，看那牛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 ，爸爸，请问爸嘞？你把你妈，这妈妈来请问嘞，你来去比哪里？啊，看那你来请问，比你妈比妈。对嘛，对对对。你咋冇？是收了那个包啊？这妈也连来请我嘛，别我都不要来着了。哦，别不要来了，看那请问小的苦了，路上嘛不？比较连陪来着，没溜溜。阿妈哩着，你妈没话接，这差呢嘛多回来，喏，叫弟子呢嘛要了，你帮我来了，心里是为么？看我就不。哦，你妈为么了？你妈来了，来了。多嘛个过年，哎，请问你变的嘛？妈，我在打扫片去了。多嘛个过年，这个你赶紧来。你哪回家的？我过年你多忙去了。哎呀，那个今天我在那边表演呢。我不知道，就在到过来。我有年的吗？我哪里扫？我哪里扫？对，光那地，你哪里面的？啊，没有你的，对了不？都明儿个，刚要搞完路上呢，哪里没扫啊？呢？扫完了，我就肯定没搞，把别人都搞完了，俺就是要把别人都来。看你阿里的酒呢，看他们那狗奶奶多会的，你们老看了，咱们也搞来不？好嘛好嘛，嘿，伢是哪一种来？爷爷在看病，翻山背壁回来了。看你阿狗奶奶多会的，说的说，很很远的，来三年嘛不？啊，我看你阿麦公搞了都骗你，就个表呢。嘿，你表你在哪里吧？喂了，嘿，找不出来，这出来你，你这把子要来家了，你老还没看见吗？你前年都参加去的，哎，你这把叫我骗回来，你报那边，哎，你报了，你老看到看到不对，叫我报个。Hello， 不对嘞。没嘞，都在也来马来的。漂不漂亮啦？漂不漂亮没地了啊！漂不漂亮属于那古地里人的白标王的。哼，地标高了。啊，标高妹妹，真是可爱的多，漂不漂亮？嘿喏，啥拉泡妹妹？好的好的，啥泡不啦呢？喏，啥拉泡了去，送你水出来嘛。啊？别那都会标了，没啥事啦。好的，过来都铺些开路些啦。哎，妹，那个哥哥阿姨，妈妈过来塞钱你了，对了。哦。那里木呀，里只有脚比六点偏嘛，所以妈妈我们要回来的。对了，对对，不偏了，对。哥阿妈。嗯。六点表现大刚那几个，都不用塞钱了不？没好吧？不六偏来的嘞，偏偏呀，哥嘛，给有塞也没留出了，偏偏还是有啥，没过了。嗯，妈妈偏偏给有塞的，所以木呀，我讲了，给有塞有出来的包啦，哥哥阿姨。木呀。啊，嘿，我好不哩木呀，我木呀嘞，古古有啥表叔有啥见他们，搞嘛哩表啥，好不啦？听不来话嘞？啊，都要搞嘛哩月嘛，好的，还表哪？啊，表弟啊，表表表表弟啊。妈，妈，你把那房顶弄回来嘞？你啥弄回来？木呀，那表现哪不好了？这我那叫表吧啦？没呀，我都表没，打你来着。嗯，哥哥。
จ้าล่ะฮะจ้าจ้าจ้าเลยจ้าจ้าจ้าเลยเปียวเปียวเหรอกวางมั่งตุ๊กเปียวน่าถามอืมเปียวเลยน่าถามเลยกวางเองมูยาเลยดิล่ะฮะมูยาบ้าเลยเปียวเลยตุ๊กจะเอาตาท่านมาโอ้ตุ๊กเปียวให้ลูกพี่สาวไปดูเลยพี่ล่ะฮะพี่เปียวเปียวล่ะเฮ้ยลูกพี่เลยลูกพี่กวางว่าเลยโดมิโนซ่าเจนเน มูยาโดมิโนซ่าเห็นช่วยมาบ่มูยาซ่าเห็นกูเคยช่วยมาบ่แกตาสุดแล้วดูด้วยช่วยไปสอนนักตกกับเวกันเนาะฮะนักตกดาช่วยมาซ่าเห็นซ่าเห็นเลยกูเคยช่วยไหมฮะโคตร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 
ไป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 
เดี๋ยวเดี๋ยวคุณจะรู้มุ้งนั่นใช่หรอไม่รู้ล่ะผู้ตายใช่ไหมพี่ว่างั้นตันเชิงปุ๊บพี่รู้ล่ะตันใช่ไหมตันใช่ไหมตู้เราตันเนี่ยตู้คุณลิ้นตีตัวเฮ้ยตัวซ้ำมานี่อะไรลิ้นยาที่พี่รู้ดิงั้นเอาเสื้อใส่แล้วตีมีควายจ้าควายจ้าไหนนะเว้ยงั้นอะไรไม่ใช่ฟ้าเฮ้ยโอ้โหดูดูกูว่าตีแต่ตรงไหนเจ็บบ้านเนาะป้าบ้านเนาะโอ้โหดูดูกูว่าตีแต่ตรงไหนเจ็บบ้านเนาะป้าบ้านเนาะโอ้โหดูดูกูว่าตีแต่
ชีกันนี่ละเสียมาเซ็นโอเคอ่าชีกันกันละเนี่ยอ่าเอาไปไหนดูเลยตั้วเสียมา คุณเองแล้วเสียเราไม่ปีนได้บุหรี่ที่เราจะตัดจะขาดเราสิ่งนี้เราไม่ได้ปีนเนี่ยตัวเล่นเนี่ยซ่าอะไรไม่รู้ตัวเนี่ยซ่าไม่เคยสาวซีลูกไม่ปีนได้ดีกว่าดีกว่าซ่าเนี่ยเล่นเสียงดีกว่าบูตันแล้วเพราะตัวเราไม่เชื่อกันเสียงดีเสียงดีจ้าละบ่เสียงดีจ้าแกมาปีนเราบุหรี่เนี่ยเนี่ยเล่นบ้าดิฉันจะไม่เอาซ่าอะไรมาดิฉันจะไม่ปีนปีนี้เสียงจะไปกูนี่ติดซีจ้าจังนาเว้ย ฮะฮะโซเดียมยืนนี่เนี่ยมันเสียงหนาเฮ้ไอ้ที่โซยืนนี่เนี่ยต้องสรุปเยอะกว่านี้ทักษะยาวมาอ่าไม่เอาท่าอะไรเดี๋ยวเสียงเราปูเยอะแต่ละโอ้ดูดิแกแกใส่ใจยาตาเสียงมากระโหลกเก่ามากระโหลกเล่าชนะตาเล่าดอกมาสร้างรูปปั้นกูสร้างเฮ้ยเฮ้ยทำไมลิสต์เราสร้างสร้างอะไรอะตะเกร็งมาปีกเราไม่ได้หนุนตัวแกมาแต่งไว้คอยมาคุยไปเดี๋ยวมันชี้อยู่เอาด่าละ ว้าไปว้าอยู่แล้วไม่จ้าตัวนั้นอยู่ว่าจะมาในนี้อยู่ทำไมถึงเลิกซาเลยต้องเงินอะไรในชีวะเนี่ยตุ๊ดูแล้วว้าจีบอะไรจะมาในนี้อยู่เลยคุณเลยจ่อว่าพี่มันจริงแล้วหนีภาษีดอกเนาะคุณเลี้ยงลูกเมียก็สร้างเมียดีแต่ละซาเจมีเจ้าต้องตีบุซาเองต้องจ่อตีจ้าเนาะพวกกูไปซาฮะพวกกูว้า ครูดิชิดแน่นอนดิโอ้ตุ๊กตุ๊กทำไมอู้เรียกกูเท่กับกี่เท่เนี่ยไม่มีอะไรฮึไม่มีอะไรเนี่ยไอ้ดวงฮึกูนี่ป้ามาไม่จำเป็นทุ่งเลยเอาตัวทันทีฮึฮึกูอะไรไอ้ดวงแบบกูเล่นนับแปดเนี่ยชุดสามีนับแปด อย่างนี้ใช่ไหมเนาะคุณเนี่ยมันมีอะไรตู้เล็บมันมีอะไรไอ้เรื่องส่วนอะไรคุณเนี่ยชิบกับผมอ่ะไอ้เมย์ไอ้ตัวคุณเนี่ยดีจับดีจับดีจับจับดีจับอืม
Judu le, ayam, dilau dia. Kau ni bodoh dah, ha? Jual semua kan? Pernah jual semua mana? Kau cuma main dengan aku dulu lah. Hah? Hah? Zaman ni ni, mana zaman ni? Ayam tu tu jual apa? Zaman ni je, kau tu coba, lu tu lu tau. Coba ni, kau ni. ลูกๆมีจะเป็นจริงๆคนนั้นไม่ดีหรอกเออทุกอย่างเลยต้องมาทำจีนู่นเนี่ยเขาเพียบต้องมาดีอ๋อสิ่งนี้เขาเป็นยังไงน้องพี่เสียงเนาะโอ้ชิมาวิ่งไปแกเลยโอ้เพียบพี่จะเป็นจริงไม่เอาหนิเนาะอ๋อดูมาคุยอะไรไม่ง่ายดูนะไม่ง่ายก็จะน้องเซน ปกติเลยอยู่นี่น่าจะเนี่ยน้องเสือไปกำมาบ้าไม่เป็นไรเลยโอ้กูนี่นู่นไม่งั้นเราจะนู่นอันนี้ปลาสติยีเด็กคนนี้กูเล็บไว้ไปด้วยแต่ไม่ได้ดูนู่นตัววันเวลาซาละน้องเสือน้องเสือมึงจะมึงจะนี่น่าไปเอาซะเองน่าจะนี่ก็มองกูเลยฮะตัวกูนี่มีอะไรตัวมึงก็มองกูเฮ้ยเฮ้ยเฮ้ยเสียเปล่าละละเดี๋ยวดูดูยีไปทว่าจะมึงรู้เลยกูรู้สิขนาดทว่ามึงรู้อ๋อฟังเลยเจ๊ เนี่ยอะไรมาเก้ามาละอะไรเลยไม่มาเก้าละเนี่ยสิจะไปมวยสูบีน้าขาเลยโยกับพี่นี่รู้อยู่ฮะโอ้ไม่เนี่ยกูเห็นพี่มาพี่อะไรตั้งแต่เราไม่ใช่หุ่นเนี่ยดูเลยแต่จีมาพี่อะไรรู้กูเอ้ดูดูยีตัวอะไรอุ้มแม่น้องโอเคฮะจีไม่เอายุ่งไม่ใช่รู้เปล่าเลยว่ากูเนี่ยสามยามีตัวเปล่าหูบาปีรู้จิ๋วมันไม่ใช่ตัวเลวอะไรฮะรู้จิ๋วลีดอะไรมาเก้านะดูแลกูเปล่าละ กูเล่นกูเล่นเราแค่เด็กซีเรียตัวเราเลยซีเดนี่ยังไม่เจ็บไอ้นี่น่าจะเนี่ยแหละไม่เจ็บดูดูตาคนเล่นลูนี่เนี่ยตาฮัสตาพี่เอามันนี่จะพูดสิกูเล่นไม่เสียงยามาบ่ฮะกูว่าใส่มาแล้วมาหมดอ่ะซีเดียเล่มคนกูเนี่ยยังไม่เสียมรู้เนาะไอ้นี่น่าจะเนี่ยพอตาเล็บพวยไปดูแต่มีตาดูโดนลามาซาวด์กูเนี่ยเจ็ดนามพิพิธีอาจารย์ผมไม่อยู่กูเล่นเนี่ยกูเล่นเราก็ตีก็ตันไหนเนี่ยลูกจ้ามีอยู่จะข้ามมาไม่เจ็บดูสิ
ตัวอสูรเนี่ยไต่ขึ้นมาไต่เลยมาอสาตัวเนี่ยตึกอ่ะอกงซ่าซ่าลงเลยอกงซ่าล่ะตัวอสูรเนี่ยไต่ขึ้นมาไต่เลยดิมาโหยีสูรได้ชูขึ้นมาชูเลยโหซ่าช่อมาปิ้นลงไอ้นานนี่ได้ไอ้อยู่เปียนๆหมดอ่ะตู่ตลอดเส้นนี่บ่กองน่ะเนเช่เยเนเนไถ่ได้สัญญีสัญญ์โดดตู่ๆไล่จิเนดอซ่าๆอย่าเนเส้นได้จะผิดบ่ขึ้นมาเว้ยเอ้ย
Nih awal ni, luar ni pukul tan jenis nama lincin. Lu papa macam mana ni malu? Lu lapor ni papa mana? Tidak. Lu ribe. Aku nak beli lutan ni malu. Mama roy, aku ada rosura. Tu jenis cok lebang ni, sok lebang ni. Belu malu belum yau, bubu sura apa pading? Tu tu dia ni, aku lupa bang. Pipu tak tak cik siapa ni ba? Jenis ni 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 orang dah ini tu jual ni jadi. Aku jama belu apa belu biru biru je lah mama mesti. Ni yang ni apa ni malu? Tak saya nak sila, tak saya ni juga. Ni yang aku mahu sorang ni. Kau jenis apa jenis? Aku memang cik memang kau jenis apa no? Ile. Tu tu macam dah sila, tu yang biru ba. Hei, cakap cakap dalam ni no? Kau ni ada nama ni cik. Hei. ไอ้เนี่ยไอ้เลยงาลูกดูจีจีสิงห์ช้อนลูกฮ่ามาฮันเนี่ยนี่ตุ๊ดตุ๊ดเนี่ยไอ้ทวีสิบปีเจริญเลยเนี่ยลูกพี่เราลูกกูจีกูจำจับไปเนี่ยตุ๊ดตุ๊ดเนี่ยไล่ใครดีเลยอ้าวเราสิบปีตัวไหมฮู้มาฮันเนี่ยมาฮันเนี่ยจริงๆเราไม่มาอยู่มาอยู่ในจุฬาเลยเอ้กูใจสูงยังตุ๊ดตัวเลย ไม่รู้เบี้ยวจีนอะไรมาเบี้ยวกันสักกะลงนี่สู้ท้องกว่านี่อ่ะตีละป้อมมาจีจีเด็ดๆลาเบี้ยวมาอีโลดาเบี้ยวสักหนึ่งสิฮะเขาอยู่จีนะเขาอยู่จีนะจีมาแล้วบุล่ะเฮ้ยจีละบ่แม่เบี้ยดูมีเขาไม่พิวเขาไม่กว่านี่บ่เนาะไอ้มาบ้าเลยจีมีกระโดดลงเลยไอ้ลาเบี้ยวเนี่ยฮะพอลีลาเบี้ยวเนี่ยเลยพอลีจ้าเลยฮะกองจีลาเนี่ยสู้ลาเลยเฮ้ยนี่จังมีเส้นสายอยู่เนาะนี่จังมีอาเส้นสายอยู่นะกองนี่จีลาละเฮ้ย
Dima, ni orang dosa kau tu ni dia. Hala. Ah, ni dia lo siapa cakap ni lor? Kalau cakap macam ni, ngap ni macam mana? Oh, eh, Dima, ngapai ni lo ni pada ni mana? Dulu kau mana jenora? Nada lah. Ngau mian nyipat tali balik ni, ngau pungma pungma pung dah ni, ngau balik ni nyipat ni lor. Oh, milau nyipat ni lu, kau bawa si berang macam ni, no? Hingga yang lain macam tu, kau tu betul tu sebenarnya dia jalan, dia cuci tak kau nak lompat jual, cium tu yang lama tu, eh? Yang beri yang ini, sekarang ini apa ni dah? Apa dia ini? Apa tu malu ni? Hei, Lin Jing, ni orang ini cakap cakap ini biar cakap ngau biar macam main malu main maya. Lima, lima kau jom. Mui deh, ini yang sih dia lah, ha? Eh, ini yang mui lah. Naik ujuji, naik ujuji. Eh, mohon, ni yang nama mohon pule. Eh, ni pelawat macam mui sotai lah, ni iya, mui je. Hei, negri, negri. Jangan apa, tiba, mui biar ni. Ni orang tiba tak tahu biar tu. Biar apa? Nah, ni lo siapa yang biro kayang caw caw ceni deh dunia ni. Masa mah pangai nahu, mah tanya ni macam nahu. Ni kau ni siapa ni macam tuan biar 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 ni. Ni biar biar ni deh. Ni apa biar ni? Ngalai ni, saya ada mah pangai ni. Ni ala lim, ni lo kasih ni kau dia mui, mah pangai nahu babu. Mule. Ini loli, jika ha insya Allah nama cipta hai nama ni a jika ni leh sebiasa lah sebiji tua kai jadi hamil, dapjau nampjau kau leh dulu ngam mau. Dulu, mana ni aku kau muda, ni aku kau. Mana ni aku? Eh ni betul aku biola, ni betul aku kau muda. Apa sahaja kau yang? Eh ngam aku leh, mana biola aku kau, ni betul ni. Oh, di mana ni? Ni orang sih sih biola, ni lo opsi unik ni. Asal mah bangunan aku, kau me, ni dia ngah kau me. Ha ya le, kau le biola, kau le kecil no, mana yang kecil no, tu, ni mana orang, dia apa? Amma, amma. Baiklah, ini. Hei, cuma,
นี่แม่งมาเตียกูเรื่อยๆกุกๆอยู่พี่แล้วดีโลซิ้นเอาหลบเปียวอีเรื่อยๆกุกๆกว่าซิ้นเอาอย่าไปเนี่ยทีนี้ล่ะอ๋องาบาลุกไปเอามานี่นาทีหลุจ้ะบานี่นาทีบานี่นาทีไม่เอาบานี่นาทีฮะนี่น่ะบ่นี่น่ะคันเนี่ยเล่นไม่ยาเลยเล่นไม่ยางาอีมั่วซะซะงาตะคู่ละพี่ตะคู่ละพี่เรางาเล่นน่ะเลยไอ้เนี่ยนี่น่ะจะหนีไปอ่ะมั้ยเฮ้พี่มานี่อ่ะตะคู่ละพี่หลุนี่นาทีไปเอานี่เนี่ยงาซะญาเนี่ยนี่หูงาบายาดีหลุ
ni nari, bi. Ha, mana ni? Bapa mama pasti, balu ni nari biar mana? Mau pergi nari? Ha, mau pergi nari, mau kuah bi buko. Ha, mau kuah bi lu rumah uli. Ngah bi lu ni bapa si mesi kami si mewah ni, tengah jumpa nari. No, lema, mana kuah bi usui? Mana kuli ngah amari tuji nari kuah bi lu. Ngah mana belau ni bapa jauh ngah biar bi kuah nari. Hello, hey, biar mesi ni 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 kuah biar, no. Cuma alele si lo yubi kau ni dah duduk, tengah jumpa nari nari. Siapa jauh ni cuma tu, jauh jauh mah biar. Eh, ngalah minum, nenek cuan ni lembih mana, bayar awak ni jawab. Hahaha, minum sekarang ni nampak orang, itu ngai lagi ha. Ni apa ni sih ada Korea zaman ni, Taiwan ni lu, ni ni tuan ni jari, fokus kepada bahagian ni lu ha. Lagi ini ni apa ni tu tu ya, lagi. Eh ni, macam mana ni jangan dia jari lu. Kui, tu tu ada tiba orang. Iba ha, iba iba. Bawalu, jono ni ada tiba ni ano? Ni sama om lain cie, ni ada temu. Ah, kuku ah. Oh, muiya awli, kalau ok leh bobi mesu, kau tiap bobi deh na. Bobi mah bo, bobi mah bo. Muiya arye kuku ah, kuku arye muiya ah, alu pih. Ah, so ni aku muiya le arye, kuku awli arye, tua macam ni na? Tua macam. Alu lo, kau cakap macam lo balai, balai. Kuku ah mau ah. พี่พี่เดียวเดี๋ยวท้าแกจีบพี่พี่เอามาท้าแกวะกูว่าพี่พี่เอามาบอกให้เป็นตัวมันเลยเก๋เก๋ขนาดนี้ป่ะโอ้อะไรกิจสารน้องมาลูกป่ะน้องมาตัวจับป่ะที่กิจสารอุ้ยชิมาโอ้กูตุ๊ดลูกกิจสารอุ้ยชิมไงตุ๊ดตัวตู่เลยแกกว่าจะนานหรอฮ่าตัวจับมาตุ๊ดตัวนี่พูดเรื่องพี่เอามาเลยจับมาเนี่ยที่อยู่ไอ้จับมายาวจ้าอยู่ที่ตลาดมันยี่ดีกว่าแม่ความเป็นพี่เอาคลิกกิจสารเนี่ยมันบูฮ่าตัวก็ไม่กว่าจะมาเลยสุขามา ฮะกว่าจะได้ก็ลุ้มยาวเลยนี่ดูดักกระสานเนี่ยมันบูใช่ไหมเลี้ยงเชียนเนี่ยเนี่ยไปเดี๋ยวนะจะมาหมดฮะกูยินดีป้ามันยินดีไปเลยฮะนี่ยินดีป้าทางอ่ะตีโซ่บ่ฮะใช่ไหมเนี่ยโอ้ยไม่ยินดีเฮ้ยตัวรู้ฮะนี่อะไรนะมานี่เอาจ้าตั้งนานไปเจอเลยสุดเลยนี่ตั้งนานไม่ไปเลยบ่ฮะกูยินดีจะมาหรือเปล่าเนี่ยเขาจะมาบ้านไรเนี่ยรู้อ๋อนี่เป็นสัตว์ปีกสัตว์ป่ะนี่ยินดีป้าทางอ่ะตีฮะตัวปุ๊ดตีมา
နေပြီကိုမင်းမော်လည်းကိုညာဦးမှာပေါ့အဲ့လောက်ဒီပြပြစစ်စစ်ပြောနေစရာလားဘာလို့ကဲတော့ပါတော့တော့ဒီမှာနောက်ဆိုရေလေခလေးနှစ်ယောက်သောင်းဖြစ်လာရဲ့ဘလို့နေကြမလဲဟမ်အာမမရလေဒီကလေးရဲ့နှစ်ယောက်သောင်းဘလို့မွေးနေပါလေဘာလို့ရွေးလဲဟမ်အမလူပေါ်များဒီရွေးလေးပါလေနေရာဘောက်ငယ်နေလို့တော့ဟဲ့ငါရောက်သွားလေရဲ့အသက်ကြီးတယ်ဘာမှမဖြစ်ဘူးအေးဆေးပဲလာလာပဲဘာလာလာတော့ဟမ်ဘာလာလာကဲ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 တော့ကြပါတော့လင်းချင်းလေနေရာလဲလေပတ်ဝန်းကျင်နဲ့တဟဇာတာမဖြစ်နေမှာကို့မိမနဲ့တော့တဟဇာတာဖြစ်အောင်နေပါရဲ့ငါတို့ရောက်မှလေတနာပါတယ်ဟာရောက်မှလေသွားပြောနေဟိုကရောက်တယ်အောင်မလားရှင်းမဖြစ်နေရလဲဟမ်ကျမကိုချစ်လို့ရောက်မှလေခေါ်တော့ရှင်းရဘာလို့မနာလို့တို့ရှင်ဝင်ပြောနေရတာလဲရှင်းရလေအလကားလကဂျင်းဝင်နေစိတ်ပုတ်စိတ်ရုံနေတာကဲဒီမှာစိတ်ပြေလဲပြမမတို့နဲ့ကာရာအိုကေသွားမယ်လိုက်ခဲ့တယ်နော်သွားမယ်နော်ဘာလို့မလိုက်ချင်ပါဘူးကျင်းစရာဟဲ့ဘာဖြစ်လို့လဲကဲကဲဒါဆိုရင်မမကြီးတို့အိမ်ကိုသွားမယ်နိုင်မလားဟမ်အိမ်မှာပါဆိုအင်းဒီနော်မဆိုးစားစရာလေးပါလိမ့်စိုင်းနေပေါ့
เทียบเปลี่ยวเจนเนี่ยสกาดิง้าโหลาบี้เปลี่ยวมะนี่เนี่ยเนาะอะคู่ล้อๆเฉยมางาอะโกอ่ะอ๋อนี่อะมาเรียงงารู้เนี่ยวอชิ่งไม่ไปเจนเนี่ยอ๋อไอ้เหรอดีเกษาโหน้อมมาไปตรุไม่ติอ่ะงารู้เนี่ยวเจ็บบีลุจ๋าล่ะพอได้แม้ดีชินนี้มาเรางาเนเนเนี่ยวแต่ตรุแต่ไอ้เนี่ยมะนี่นะอ๋อเลยงาแลนีเนี่ยปะทะเฉินเนี่ยจาบีฮัลล่าฮ่าๆดีอ่ะแลนีเนี่ยปะทะเนี่ยมะซาอยู่เนี่ยไปปะทะไล่
နေမယ်ဆာအမိုက်ပုံပီးသွားအိမ်လိုက်အမလေးအဲ့ယောင်နေမကောက်လဲပါသေလိုက်ဟဲ့ဖေးအောင်တရားငါလုပ်ပါခဲ့ဆိုဒီနေ့ကစပြီးနင်းအပေါ်တက်မှနေငါအောက်တက်မှနေနင်းနဲ့ငါအတူမရှိရင်ပြီးရောဟာကြိုက်တယ်ကြိုက်တယ်ဒီစီစဉ်ကိုအကြိုက်ဆုံးပဲအကောင်းဆုံးပဲဒါပေမဲ့တခုတော့ပြောလိုက်မယ်နော်ငါအပေါ်မှနေရင်အခန်းတကားကိုကြက်ထိုးတာမှနင်းလုံးဝလုံးဝလာပြီးတကားမခောက်ပါနဲ့အမလေးအဲ့တော့မဟုတ်နဲ့နေရလေတကားဘူးငါ့ကိုလာပါလာပါဆိုတဲ့မျက်နှာနဲ့အီစီကလီလာထွင်းတော့ငါမလာဘူးနန်လို့အမလေးဒီမှာနင့်ရောလေငါအီစီကလီတော့မထူဘူးဟဲ့ချီးတယ်ပဲထုတ်မယ်သိလားAh!
iPhone 14 Pro Max ပြန်ရှိကြလား။ဒါကားပေါင်း3000ကျော်ကိုမဟာ application နဲ့ကြည့်ရှုရင် iPhone 14 Pro Max ကန်ဆန်းနိုင်မယ်အခွင့်အရေးလည်းရှိတာကြောင့်အခုပဲကန်ဆန်းဖို့ဖိတ်ခေါ်လိုက်ပါတယ်ခင်ဗျာ ကျောင်းဝင်းမရှိဘူးတလားအဲ့နင်းနေဟိုဆံဟိုးလိုက်ပြကြည့်ဦးတလားဟိုဟင်းနေလည်းမချက်ထားမနေနေချက်ထားတယ်လို့ထင်းနေစကိုစားပြီးတော့လည်းမစားရသေးဘူးလို့ထင်းနေနင်တခုတော့တခုဖြစ်နေနေယူသွားမှာမှားပြီးတဲ့ကြောင်းမရှိဘူးနော်ငါပြီးတဲ့ကြောင်းလိုက်ထားရတာပြီးတော့ငါပြေထွက်တော့လည်းပြန်လာတော့ငါကြောင်းလိုက်ချက်ကိုတခုမှမပြေဘူးအယိုးကကြံတော့တယ်အဲ့ဒါဘာလို့ပြရလဲနေပေါ့အဲ့နင်းဒီဒီဘာ
我把我培养你那里啥了，我还嫌你呢。你不要哭呀，白天呢，叫我做主啊。嗨，我啥了都，你要跟我站到屋顶下啦。哦，是是是是。你往里跑，培养你那个多几年的不啦？我屋里培养你那天嘛，把那壶把酒浇干热了。哈哈，把酒浇干热。哎呀，没得被看见了，我们激动了，你疼吗？哎，亏叫我们了哇！哎，这屋里这空啥都没有了的，来陪我念，给我上街。 哎，姑娘，嗯，看那你咋毛哦？呀，毛皮给你把你倒光了。我咋样？你妈妈的妈，你爹也住住家，没家去了。没家了，不怕不家了。他的家了呢？啊，爸妈没家家，爸妈的家家，我比三三五六，都别别的，那过水嘛，那我都拿他嘛。哎，你哥，都里来，跟那个哪呢？啊，可有没？可乖没呢？哎，有。你挨着啊，路，可有没？人家干啥？家呢？ 到底要不弄，皮皮豆皮皮的吃了。大包皮。那干嘛嘛？这多少里？谁收拢哪？谁来嘛嘛？表姐收下了吧？嗯。我都是身边大家来，把咱妈他们家了嘛，阿罗。他们皮皮的，哥哥阿罗，六级皮皮表叔收嘛的六级，到底大包皮。大包皮阿里呀，大包大包。哎，六叔阿里，这几年的六级皮大包，不，光毛豆喽，皮皮豆喽。 哎呀呀，我娘娘面呢，微胖搬家都在干嘛？六级别的啊！妈来着啊！没事的，来嘛，母娘来领，妹妹六级在西边呢。嗯，哥哥啊，来，你这边别动嘞。OK。哎，你们娘娘的，我光买我的几件裤，所以来叫他了。我所以来就叫哪家买就叫母娘，俺爷嘞，母娘我啥不要嘛不？嗯，俺娘我啥不要？俺娘嘛，我光买了叫他，俺都光。哎呀，俺娘我光买了。哦，你光你光，哎，你给啥呢？不是，俺们去家玩呢。 姑娘的哦，母娘的哦，你要从那几个店里，在哪边呢？对呀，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 
我跟你讲，你妈是搞鬼没吧？哦，嘟嘟呀，嘟嘟，我就是开过，那嘟嘟那个家伙，嘟嘟，嘿，哪样领你们的门第啊？不要，滴滴滴，俺来熬麦，嘟嘟，嘟嘟呀，嘟嘟，嘿，滴嘟，嘿，过来，过来，没哪样领你们的吧？过来，我等你进来了，我就是搞鬼没被拉来。 哎呦，伢子，我，哎，不要不要，哎，不要，俺，刚才那几天俺那过一年也给他弄，哎，过一年也给他留着了，看嘛，你看不没哦，哪里？我家有电视，我家有票吧？你是瞧起，你说你，有没有？你肯定是他家没什么，哪来的？我家啥我都不知道，哪来的？哪来的？回来的？对。 哎，你说俺们就这么漂亮，对不对？干嘛不来发了嘞？那你弄的面条都干嘛了？啥不着？干巴干巴。哦，你这古早回来了。哎，你那一吃啥的？哎呀，哎呀，哎，那来八天嘞，你吃啥还有？俺说啥没？俺说我来干嘛？我那弄的面条啥？哎，啥啥啥？八天了，哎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 ，
တို့ချင်းနေတော်လိမ့်မယ်သူတို့ချင်းပြန်ကိုကြီးတည်တော်လိမ့်မယ်ဘာအောင်မလဲဟာတုံကပါပဲဟာငါဟင်းနေဘယ်လိုလုပ်လဲလောက်ကွေးတူဖိနေချက်ထားလို့ဘမလည်းရှာလို့လည်းမတွေ့ဘူးလူကြိုင်ရဲတော့လေခါတာနားပါအောင်ဆက်လာအောင်လာအောင်ဘာလို့ခါတာလဲအကြောင်းတော့ခါတာလဲအကြောင်းတော့ခါ
Colin. Me. Baru tak ada ni. Colin, baru tak ada ni. Ah, jauh ah, u, ngaji mah, u, jauh mana kau, ngaji ni lah kus. Pak? Oh, jauh ni kau, ngaji ni lah kus ni lu, ngaji lah. U, mian ni dia ni macam ni, cakap orang ni kata ni, gula sibui. Jauh ni gula gula mian ni, tua ni. Oh, di tua ni. Tua ni. Hei. ตุ๊ดตุ๊ดเนเจตุ๊ดตุ๊ด เล่นใจเนาะตุ๊ดตุ๊ดเชื่อป่ะมาแล้วนี่แหละกว่าเชื่อป่ะเชื่อป่ะ ตุ๊ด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 
ดาบ่ขึ้นไหนแล้วอ่ะแท้มานี่โนบ่ลงนี่จ้ะอ้าวว่าโหยยีช้อนี่โหลอากูยี่อ่ะเลยยีช้อเลยตัวเล่นเฉยเมียเอาบ่ลงจ้ะว่าโหยตู้ยีช้อนี่เอาจ้ะนอกกันนี่ตะเบี้ยซี้เล่ไปเนี่ยล่ะเฮ้ยเราก็นี่ตู้ตะเบี้ยซี้เล่ไปอ้าวบ่ๆๆเอ้ยเอาป่ะเดี๋ยวเมงานยังว่านอกกันนี่จีโจ้ไปนี่ล่ะอ้าวบ่ๆๆๆบ่ป่าวกูยี่เอ้ยไม่มาเนี่ยเราไม่เสร็จป่ะเนี่ยกว่ากูไม่ว่ากูจีโจ้ไปแล้วต
好的，姑爷。我这边咋回事？没啥的，姑爷。啊，没啥的，这还咋回事？啊，好的，姑爷，这边的卡都刷不到，姑娘的这边都不刷，家里，今天一晚黑夜搞的呢，就在那，那姑爷，那啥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 
哎，怎么搞？哎。啊，好，好，你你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 起码不免了，哎，旁边嘞。
ไม่ใช่มาทำไมซ้ำเหรอฮะซ้ำบอกว่ากรณีมาสลายเลยสุดหรอเฮ้ยยังห่วยยังกังวลมาเหรอเอ๊ะซ้ำไหมซ้ำไหมเอ๊ะซ้ำต้องยืนที่มาเปลี่ยนนะบอกว่าเนาะเอ้ยฮัลโหลมาคุยอะไรกันไม่ดีเนาะพ่อวี นี่เจ้าคลีลาเราตลอดกันเลยจีไหนมาล่ะฮะนี่ตัวแม่นี่คู่ซาเลจีป้านี่แหละฮัลโหลฮัลโหลลาบิโอเลยนี่อะไรง้าวติ๊กซ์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 เบียวลาบิพม่าคู่ซาลุเลยโอ้จิบะง้าเจ้าไม่ลาเราเหรอบุเจ้าไม่ซาเราเหรอบุเบียวบอกเบียวบอกโคตรดีอ่ะกูอีหลานวันนี่หิ้วซาตัวเลยมั้งล่ะแต่งานนี้เยอะซาเลยมีนี่เอ้ยโอ้ง้าโอ้นี่โอ้พี่แอมี่โอ้เบจิโร่นี่หิ้วนี่เป็นลูกชะตาเลยสุราวง้าเตรียมลาบิ
lu sait ta kaung shi nin le a nau ka ni thoe pin le di khan twa lai me na le la no a po yi khan ma yo ne eh ya le ni a so ne di ni ko pin le di khan ne ni lu a mai ha ha ai su me a lu yu lu lu paw lu lou ma la me hin kho sa lai ka ja da shin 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 na me kho sa lai pyo nga ba sat pyo a di hin ni yak di lu la sa ka ba ni chi pyo san ha ha tu tu ne a lu ka le ni chi tha ma cha ya ha ni a ne nga mi ni bi li ha di ma ha da mi de lu kho de a na be ကိုယ်တော့ကအခုစင်းလာမှာလားဟမ်ဟာနေ့တမင်းနေ့ခိုးတော့ငါတခုကစင်းလာမှာလားငါကိစ္စနဲ့ငါစင်းလာတာဟာမင်းကိစ္စနဲ့ဟဲ့လားဟုတ်တယ်ဟာဒီအချိန်မင်းကိစ္စနဲ့စင်းလာဘာလဲနေ့ဒီချိန်ရုံးသွားလို့လားဟမ်ဟမ်ငါဟိုဘာလဲဟိုအိမ်သာသွားမပြောလို့လားအဖိုးလာမပြောနဲ့နင့်ခိုင်းနေမှာရေချိုးခဲအိမ်သာအကုန်ပြည့်စုံရှိပြီလားဒီမှာကျွတ်
你俺吃他的，他没喝你，啥劲呢？嘛？嘿，我看见嘛？你没看见嘛？啊！啊！你说今天天气就没么话了哈？啊，我看到了。啊！嘿，对吧，林姐？啊！对嘛？阿金那天没洗布，所以才搞的。俺叫俺妈喊得了。你呀嘛，阿金那天没洗的阿刚，喏。 你俺啥子呢嘛？你对你说是这样，你追来吧啊！哎，你俺俺俩爹的呢？你俺俩现在还没他接你俩不啦？你俺妈现在爹没接你搞，我讲，多你出来的，你啦，总俺我在你啦，我谁谁也不谁也骗了。你俺俩现在爹没接，我都气炸的，你如果把他看完没？你俺妈现在爹没接阿黑，哈，俺爸现在爹没接，对吧？俺屋里俺单单先下来了啊。 围楼起咋的？说嘞，都是楼里去嘛，俺背的。喏，恁看我包给你们表呢？包给俺表了，你谁他妈还弄俺表呢？得了，俺这没有裤皮鞋来着，你让你的。包皮鞋嘛，你也个，你也个，这个什么俺内容就好了不定。哦，好的啊，内容就好了。在哪包的？林俊杰，苦情嘛，罗里得了，莫话嘞，抽到了谁家的来供给你的？喏，人家俺的单子这里的刘备，一来着，没来咱们的谁敢说？打呗。 哎，都走，那我来这边来，来这边来。来什么？你往哪？也那里？那边。哦，那里哦，那不？啊，那有就往嘛嘞，先生，我要叫来比的。那恁那里两边多大嘞？两间谁来？那不叫给少的嘞？行，好。啊，不，那边太偏了，对吧？怎么不可能像上那边？那里嘛，可能像上那边嘞。那里就喏，你才忙嘞，亲，恁弄些点什么？咱俺老皮来了，爸妈刚刚那弟弟来不？ 你还六七比看那多啊？六年看下路嘿。哎，六年看下路，你看下那嘞？啊，爸妈六年看下那，我爸妈嘛也，阿拉看都把都那毛病那毛病那，也就我那嘛吃了比看那多，先不理这个了呗，为啥嘛？啊哈哈哈！啊，看就是嘛，看就是嘛，哈。哦，你看就是嘛呗。不不不，妈呀妈！哎，你看嘞，你那嘞，你那嘞，这个呗，跟那龙拿过你那嘞？好吧。 你看嘞，看哪了？他偷看哪了？好的，好的，好的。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 
ซ้าบุหรี่ตะคาตะลีเดี๋ยวต้องยกให้ซ้าซะอะไรดิมาปูมีอยู่ไม่ชี้ดิเตียซ้าน้องอ้าวกันเลยโอ้ยๆๆมายอกเอ๊ะปูมาปูมาปูเนี่ยเดี๋ยวนี้เอ๊ะยิไม่บาสมาปูมาบ่อะเตียบ่กันเนี่ยเปียกกันบ่อ๋อตวยอ่ะนี่แกมาเนี่ยๆได้จังว่าเนี่ยๆปูมาปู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 ป
กันเนี่ยซ้อนเนาะซ้ามาตู้เยเอ้บามะลีงายอมมาเลยอ่ะเลเตจุญญิมุจิใส่ชื่อดาเวงาหมองเนี่ยช้าสิบ่าวกะเกตู้ๆซ่าเลยซ่าสกาเลยเปียวงาเลยยีนุ้ยกัดไปอูนี่โอ้บลูขึ้นมาดิดิมากัดเนี่ยมาตื้ออูล่ะเดี๋ยวกัดทําอมรีตึกสิงนะครับครับซ่าเนี่ยมันกัดดาวมุดิกูกัดทําบ่ลูกไม่ซ่าเนาะซ่ามั้ยซ่ามั้ยอ่ะอย่างตู้ๆโฉดเนี่ยล่ะติล่ะโอ้งินจิงนี่ค้านน่ะปลอกตัวลงရှင်นี่อันนี้วินชวยซ่าอ๋องินค้านน่ะงารู้ไลฟ์ปุ๊บไปอูเนาะ
อ่ามาเลยมาเลยเจ้าเราได้สิบูไปมาหมดแล้วเฮ้มองมาเนี่ยได้สิบูดาวเจียงๆเนี่ยมาดาวเมียวเลยได้สิได้ดาวจีเนี่ยโอ้ยไปดาวเมียวไปดาวเมียวมาเลยตู้ไม่ปุ๊บไปเลยตู้ตู้โกเรงก้ามังปุ๊บเนี่ยเนาะสวยละเนี่ยเจ๊ฮะเนี่ยกระสีเนี่ยตะละงายามาเลยอ่ะที่มันเนี่ยยังเสียนากาวน่ะเนี่ยเนี่ยจะช้าสิตู้ๆเลยอ่ะหน้าตาสิเลยตัวหน้าตาสิเจ้าเราบ่ช่วยตัวเลยอีบ่ออีเนี่ยทำไมทำไมอยู่ซะเนี่ยเจ้าเราก็บ
ไม่ใช่ไม่ช่วยเลยบ่วันนี้งั้นมึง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 ช่วยเลยบ่วันนี
မနေမှာမဟုတ်တာနေမရောက်နေမထတာဟုတ်လားမကြည့်မှာဖြစ်ပြီလေနေကြွေးချင်းနေမမထုတ်ကြွေးပေါ့ငါမဘာလို့တော့မထုတ်ကြွေးရတာဟဲ့မရှိလို့ကြွေးတာလို့ပြောပြီနေအပေါ်လေးဘာမှပြောမနေနဲ့နော်နေနဲ့ခါနေတရားဝင်ကွာရှင်းရသေးတာမဟုတ်ဘူးနေပစ္စည်းမရတော့ပိုင်နေဟဲ့အဲ့တော့ကြွေးတယ်ဘာလို့ချင်းလဲဟမ်ဟောတူမကြိုက်ဘယ်အဲ့လိုကိုလိုရုံးရအခုရင်တယ်ဟောက်ကလေးဒီမှာငါ့ကိုရေခွေးလာတက်ပေုံတာအမဒီမှာရှင်းမလက်မပါဘူးလားကိုယ့်ကိုကပ်ပေါ့ဟာမင်းခုနပြောရည်လေမင်းကတရားဝင်ကွာရှင်းရတယ်ပေါ့ကွနော်စိတ်ကြီးတဲ့ဝက်ဖိတ်ပိုင်လေဆိုဟုတ်မယ်လင်းဝေလနာတဝက်လည်းမင်းနဲ့ဆိုင်နေလာကက်လာကက်ဟာလာတတတူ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 ချစ်စရာလေးရဲ့သူ့ကိုရမ်းလိုက်တာဘုရားပါလားဖြည်းဖြည်းလာဟဲ့သူကရမ်းလိုက်တာပဲဝင်လိုက်ပါလားလို့ဘယ်ဒီမှာကစင်းနေဘာကိုလို့ချင်တာပဲဝယ်ခန်းလိုက်နေဘလို့မလို့လဲသူ့နေတယ်ကသုံးသိဟဲ့ဟဲ့လဲချေဟဲ့မူရမူရကိုမခေါ်လိုက်ကြမ်းဒီမှာလက်ဆော့ဝယ်ပေးမှာဆိုတော့မထွက်ပြေးသွားတာလာခဲ့အမေဘာဖြစ်လို့လဲဟဲ့နင်းချေမနင်းမိမလေးလက်ဆော့လိုချင်လို့လည်းအဲ့ဒါဝယ်ပေးလိုက်ဟာသူ့လိုချင်လို့ဝယ်တာပဲသူ့ပထမသူ့ဝယ်ပေါ့လီမရချေသူ့ပစံကိုစားခွဲနေစရာလားဝယ်ပေးလိုက်လေခုမင်းမတလောက်လို့ကျနော်ဝယ်ပေးလိုက်ပါဟဲ့နေရလဲလင်းချေဝယ်ပေးလိုက်လို့ပြောနေနော်ကြာပါလေပေးစမ်းမလားရမလားရကဲပေးရှင်တူတူရေရပြီလားအောင်ပေးလိုက်တော့ကဲရှင်ပေးမယ်ဟမ်မလောက်ရစွနဲ့လူနဲ့ကြားလိုက်တွေ့ရမှာမင်းမောင်ကစေတနာမရှိဘူးသိလားဒါလည်းသူ့ပစံကုန်ဆိုအဲ့လိုပဲအရေးကြီးတာကိုလိုချင်တာရဖို့ပဲမလားချင်းနှလိုက်ချင်းနှလိုက်မောင်ကျွန်တော်ဆိုင်ပြီးတော့ဟဲ့ပါလေကျန်တဲ့ဟာတွေကျွန်တော်ရှင်းနေရတယ်ကျွန်တော်ကားပေါ်မှာအဲ့ဒါဘေးကိုမရသေးဘူးမလေးစင်းနေတာစီးကုတ်ငါမရရှိမှာမင်းတက်တက်မရတာညစ်ပတ်ပြီးကိုခိုင်းဟာဘာဆိုင်ကဘယ်ဒီဝယ်ပြီးပြီးသားပြစီနော်အေးမမိုက်နဲ့မော်လေးတက်တက်ချင်းမေးဘူးမပြီးဘူးမပြီးဘူးမတူဘူးမပြီးဘူးပြောနေမပြီးဘူးပြောနေငါမဆိုင်ဟာလေမရရဖြစ်နေပါတော့တယောက်ကစိုးရင်တယောက်ကရှော့တယောက်ကပူရင်တယောက်ကအေးပြရမှာပေါ့မဟုတ်ဘူးလား
ขึ้นด่าเล่นเฉยกูเลยตู้ไม่มาบอกมามันยาละเว้ยเนี่ยเด็กกาซีซ่าจองน้อลูกตู้ๆขึ้นมามันน้าบ้าเลยกูว่ามองอยู่อ่ะไม่เลยกูเนี่ยมาจองกูเว้ยตีเลยมีตู้อ่ะเปลี่ยนลงเต็งเนี่ยปั่นลงน้อเล่นเฉยเบ้เต็งนี่ขนาดมาไม่เลยกูว่ากูช่วยย่อว่าอยู่เว้ยกูตะหน้าเลย เนี่ยสลงดูดูมาเว้ยแต่มาเล่นเชียร์อะไรซีซ่าจังนะเป็นตุ๊ดตุ๊ดอะไรเอ็งเอาเชื่อมาปีบีตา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 เยี่ยลีนี่เปล่าเลยลูกเชียร์เอ็งเอาเยี่ยมสัวเส้นปีมาเว้ยบอกมาบลากูยังเฮ้ยเด้อเฮ้ยเด้อมึงอยากเลี้ยงอะไรเฮ้ยเด้อเอ็งเอาเยี่ยมมาพูดที่เพื่อเด้อสัวเนี่ยสลงอ่ะพี่ยี่มาอย่ามาบอกมาบูล่ะเส้นอาจีได้ยี่สิบห้าอีกเนาะเอาไปเลยกูรอดไปเอ็งทำไม่ใช่เป็นเนี่ยพี่วิลลี่พี่พินเนี่ยพี
င်းတဲ့လူတွေအပူကြောင်မပြောတော့တယ်မပြောတော့ဘူးမာကိုကိုအောင်ထွယ်မြာမုံဝင်လာတယ်ကဲပါမယ်နော်အော်ဒီမှာလဲပါမယ်စားမယ်စားမယ်ဒီရရဲ့စေတနာမြတ်တာကိုကိုအပြစ်မပြုအောင်မဟုတ်ကိုအောင်မဟင်မဖြူပြားလည်းမဟုတ်လာတယ်ဖြူပြားဝယ်လာမဟုတ်စားမယ်နော်စားမယ်စားမယ်စားမယ်ဖြူပြားရဲ့စေတနာမြတ်တာကိုလေကိုအောင်မောင်အတိမပြုအောင်ပါဘောကဲမူရအရင်ကြွေးတာလေမူရမောင်အရင်စားအောင်မရမရမရမမဖြူပြားမောင်အရင်စားမမရဖြူပြားအရင်စားစားမယ်စားမယ်နေ့ရက်စလုံးအတူတူစားပြီးစားမယ်စားမယ်iPhone 14 Pro Max ဖန်ရရှိကြလား။ဇာကားပေါင်း 3,000 ကျော်ကို Maha Application ဖြင့်ကြည့်ရှုရင် iPhone 14 Pro Max ကန်ဆယ်နိုင်မယ်အခွင့်အရေးလက်ရှိတာကြောင့်အခုပဲကန်ဆယ်ဖို့ဖိတ်ခေါ်လိုက်ပါရခင်ဗျာ။မွေးစရာမွေးနဲ့တည်ရတယ်ဆိုသလိုပဲညစ်ပတ်တယ်လို့လည်းညစ်ပတ်တာနဲ့ပဲဒုက္ခရောက်။ဘယ်နဲ့ဟာရေချိုးကမှညစ်တိညစ်ပတ်နဲ့စက်ပြားကိုပြစ်စလက်ကထားတဲ့နေတော့ချော်လဲမှာပေါ့လင်းချိန်ရှိလို့တော်သေးတယ်လင်းချိန်မရှိတဲ့ချိန်သာဆိုရင်နေလေလူမသိသူမသိဒုက္ခရောက်ပြောမနေပါနဲ့ကိုကိုအောင်ရေသူကမြန်ကောင်းအောင်နားရကြတယ်စုခါတော့ပိုပြီးစိတ်ညစ်နေအောင်ဟာမဆူလို့ပြရအောင်လေဒီလောက်ဆူတာတော့မှတ်တာမဟုတ်ဘူးဆရာတော်ကဘာပြောသွားရလဲချင်းဟောခေါင်းကိုမထိပါဘူးလေအမောရံကြီးပြားလေးကွဲသွားတာလေဒီမှာတိလောက်နားယူပြီးမနေ့ကဆင်းလို့ရပါဘူးတော်သေးတော့ဒီလောက်လို့ဆိုကဲဒါဆိုရင်ငါတို့တော့အပြန်ပြူပြအောင်ဝင်ကြိုးအောင်ဟုတ်ကဲ့ပါမနတဲ့ကိုသူကကြီးဆိုင်နော်နောက်ဘာမှမဖြစ်စေရောက်ပါပြီပြောရဲမွေးစရာမွေးနဲ့ပြရတယ်ဥပမာကျတော့ပြောင်ရောက်တာလေညစ်ပတ်တော့တယ်ချိရရေးကြောင်းမလို့ကခန်းထဲဝင်လဲအနတ်တကတော်တော်ဆိုးတာကောင်းလည်းပောက်ပြီနော်တပူပောက်ထက်လုံလို့လားဟွန်းဒီကျမရှင်ရကျမခေါင်းမကောင်းတာကိုဘာလို့များအခွင့်အရေးထက်ယူခြင်းနေတာလဲဩတူတူမင်းစီတော်တော်စောကားပါလားမင်းနေမကောင်းမလား
သူငါဈေးသွားမယ်အဲ့တော့ဈေးမှာဘာမှမာဂျင်လေးလေးစီတော်နဲ့လာမေးတယ်ဈေးစုတင်ပါလေအမားတော့ဟင်းသားမမအောင်တော့ပြီးတော့မှငါချက်ထားတဲ့ဟင်းဒီကိုမင်းခိုးစားဖို့မကြံနဲ့အမလီဒါများတကူးတကတက်ပြောနေရသေးတယ်ရှင်စိတ်ချလက်ချသာဈေးကိုသွားခိုးမစားဘူးနော်မလင့်လင်းချင်ရင်ဟိုကအလင်းနဲ့ကောက်ထွေးရအောင်ဒီဘာဒီများပေါ်ပြောလဲမှမမသိတာသူတွေလည်းအရန်ထွက်နေစိတ်ကန်းသွားအောင်လားအာစိတ်ကန်းတော့မတော်ကြအောင်လားဟဲ့ဘာဖြစ်လို့လဲမြေပတ်ဆက်တော့မဆိုးလို့လဲမဟုတ်ပါဘူးဟိုကြောင်မင်းငါဘလို့ဖြေမလဲဟာအလင်းနဲ့အထုတ်ခါရတယ်လို့အမှန်တိုင်းဖြေပေါ့အဲ့ဒီမဖြေကြအောင်ချက်ပြရအောင်ဟောတို့ကဘာပဲရေးနေဆက်နေပြန်ဒီဟိုရောက်ငါကြည့်ပြောမှမယ်သူတွေရအောင်ထွက်နေမတော်လို့ဖြေဘူးလောက်လောက်မယ်ပြေးပြေးလိုက်ချက်ခဲ့လိုက်စိတ်နေတယ်လောက်မယ်ဟောကိုကြီးပြောတဲ့စကားတော်တော်မှန်တယ်မွေးစရာမွေးကြောက်နေရတယ်တဲ့ဈေးစားကြောင်ပြီးကက်စီနိုစီးပိုးတတ်တယ်လူပါအဲ့ဒီကက်စီနိုစီးပိုးတာကြောင့်ပဲဒုက္ခရောက်မှသေကြတယ်အာဒီမှာလင်းချင်းနင်းနေနဲ့အချိုးတွေမပြင်းဘူးဆိုရင်လေနောက်ဆိုကိုကအလင်းနဲ့တည်းမကောက်ဘူးဓာတ်နဲ့ပါခုတ်လိုက်လိမ့်မယ်နင်းမဲ့ဒုက္ခရောက်မှမှတ်ထားဟာသူဆိုလေအဲ့လိုကြီးလေအပြစ်မပြောစမ်းပါနဲ့ဒုက္ခရောက်တဲ့သူတို့တယောက်တည်းပြစ်မထားပါနဲ့ဟာနော်ဟင်းတယောက်တည်းပြစ်မထားပါနဲ့ဆိုတော့ငါဘာလို့ဝေးရမှာလဲနင်းစကားตุ๊ดโหละโหตัวกูเนี่ยโหตันยายัดได้มั้ยล่ะดีตันยาโหญาติอย่างเผาออกมาพี่รอกูเนี่ยตัวตี่ยวแท้ไอ้ห่าล่ะตุ๊ดโหอโบดแมวีญาติอย่างอย่างเผาได้กระจังกูหน้ามาบดุมาไม่สิกูตุ๊ดเลยอะจังโหตี่ยวแท้เป็ดมาได้เลยบอกนะกูเลยนี่อโบดนี่ไม่เผาซะมาเนี่ยเฮ้นี่กองบ้ามาไม่ผิดป่าวงากองผิดตะหลอกคลีไปผิดตาเนาะอเยบยาลีนี่อเยบยาลีนี่ชัดทีอ่ะမပူပါနဲ့အရေးเจ้าဆိုနေလှခေါ်လိုက်ငါကြားနေရတာပဲဟောအဲ့လိုမလုပ်ပါနဲ့တူတူရဲ့ဒီတညာလေးတော့ကုလင်းကိုစောင့်အိပ်ပြီးပါနော်နော်ကျေးဇူးမမေ့ပါဘူးဘယ်လိုစောင့်အိပ်ပြီးရမှာလဲဟိုကုလင်းကလည်းပါလေအတူဟာဘာဒီလာပြောနေမှလည်းမသိဘူးနင့်ခနဲ့တော့ငါမအိပ်နိုင်ပါဘူးပိုရီရှောက်ပြောနေနဲ့ဘာဒီလာပြောနေမှမသိပါဘူးဟိုမြင့်ချစ်ပြောလို့ကိုင်းအားစီုံတက်တော့နေငါ့ကိုကူတော့ကူညီခဲ့ဘူးလေအမြင့်လက်ကြတော့ငါပြန်မကူညီဘူးဆိုရင်ငါတရားမှာဟုတ်အကျွေးလက်တင်နေတာအဲ့ဒီတော့ပြောလို့
你看那娃让俺来没奶呢？你看那娃来没奶？都看那来一个多好，大哥，等等。什么？林姐喏，你用啊？我拉一开呐，我这插到玻璃板嘛，你们身上呢？喏，我好你嘞，阿弟别想我们弄嘞，我阿弟那是我们家生意呐。啊，你看吧，别问他，他都叫你问他，你好的嘛？我领导来问别人呐。那你别当呢。啊，没当忙，都在忙啦。都都啥？你别动，你别动。你说什么呢？对啦，都在累忙嘞，你别动，你别动。你别动，我这哪里不累？我就那话，我也是不累。啊，你别动，我就那话，我说的嘛。真好玩嘛？你也没啦，都这个部门的，我过来就叫那边呗。嘟嘟，嘟嘟，这个，爸爸你好嘞，林姐爷，妈妈，俺们没话嘞，家里你也得把，奶奶爸爸妈我来干什么地的路？嘟嘟，爸爸你，你我还比不你们啦？爸来我，哦，你可能爱你说，你把这把隔离的事你们来了。那你可以吗？我可以。啊。那都你把你把隔离线都拆不？哈哈哈！你隔离压力，隔离压力。你把隔离压力，怕你又让你压力。俺这边喽，俺你隔离么？我隔离喽。俺你隔离，俺隔离么？你把你隔离的回来呢？你用俺不没就好呗，你用俺不没就好。哈哈！隔离压力。干什么？我们在屋里拉表妹呢。不是，俺这有天也隔离呢。啊，你这不是不对啊？他就让我拉条路压完嘞，你今年把这路条压了不？什么？你今年牛逼！哈哈哈！你今年牛逼！林青牛逼，林青牛逼，哈哈哈！我这个屁屁回来了。徐老板，徐老板，徐老板，啊啊，把你骗了，跟林青啊，业绩了，你看我做了屁了，把屁嘛那么对付，毛来个瓜。那个业绩，把业绩，嘟嘟，嘟嘟，你把瓜忘了，妈妈又要你。啊，我过来，嘟嘟，快点，来，快点，来，快点，过来，啊，年轻呀，没多二十来个，你来省里这里家了哇，没二十多岁，多有点嘛不？哥哥啊嘞，你这嘛留啥样没嘞？我年轻都还比多看了，这都掉在毛豆屋，那样啊？那样？哈？他说没多嘛？好的，哥毛爷，
သူတူလေးမာလေးကိုရှိနေဟာမရှိပါဘူးမရှိပါဘူးမရှိတာမရှိတာဝိုင်းကြောက်ရှိမရှိဘူးဟာဘလို့ဖြစ်နေကြလားလေမရှိပါဘူးအဲကြော်ကြောက်ပါတော့တယောက်ကရှိတယ်တယောက်ကမရှိဘူးမဟုတ်တော့ဘာကိုကြောက်ပါမလဲဟုတ်ပါကဲကဲကဲဟာရှင်းသွားအောင်စီကန်းသွားပြန်မယ်ကဲကဲကဲဟုတ်ပါဘူးဟုတ်ပါဘူးဖိုက်တော်တော်ပေါ့လို့ပြောပါရင်ငါတို့ကနင်တို့စကားကြောက်ကြားရတဲ့အယူဖြစ်နေတာလားစီကန်းသွားပြန်အကောင်းဆုံးလားကဲလာလာနင်မလို့ကဲလာစမ်းပါကဲလာဟာကောင်းပါဟာသူကောင်းပါဟာသူမမသွားဘူးလေတော့နေပြန်ပြီမိသူတော့ပြရနာကြလို့သူ့ရဲ့ညိုစင်မှာချန်ခဲ့ပါမလားသို့ရင်နေရတာခုတော့ဝမ်းသာပြီမမရဘူးဟေးတူလေးလားကမလေးလားတော့ဒီတော့ကလေးချရမှာဟာဝမ်းသာကြပဲကွာ congratulation ဟဲ့ကလေးရှိစဝမ်းသာကြလေနင်းမနာဘာဖြစ်နေလဲမနေဘူးပါဘူးဟေးဟုတ်တယ်ကောမွန်းသူမနေ့တည်းအန်ထားတော့အရက်ပင်ပန်းနေအားကြောင့်ဟုတ်လားဆိုင်းပါတာဆောင်းနေတယ်ဒီပိုင်းမှာဆောင်းတင်တော့哦ดาซ่าได้สิได้ละโนซวยเลยเนี่ยดิเจมะกะซ่าก็ก็ผิดละแม่แม่มาใหม่ละมึงก็เคลมมึงดับจ๋าน่ะชอบเหมือนกันเนาะอ่าบูดาสิอ่ะไอ้ล่ะก็ชิมมาบ่ล่ะก็ไม่ก็จะThank you.
ချင်းချင်းငငယ်ဆက်ဆက်စားရမှာအတာပြီးမယ်လို့ပြောတာအဲမနက်ဖန်တွေ့နေနဲ့စားနန်းကြီးတုံနေလက်ဖက်ရည်ကြစေဟုတ်ပြီရနေလေစားဘေးပေါင်းပြည်ကြီးငါချစ်သက်တခရန်ဒီနဲ့စီစဉ်ပြီးပါရဲ့မရှိညစာအတွက်လွယ်လွယ်တန်တော့ဟာငါကတော့ဟာကလေးကြောင့်ဟဲ့အလုံးအစင်ပြောင်စီစဉ်ပြီးမယ်ဟုတ်လားဘူရဖုံးဆက်တဲ့အချိန်တော့ကဆရာဆရာမိခွိုင်ပါဘူရလေးကဒီရောက်နေတယ်ဆိုတခါလေးလမ်းတင်တော့အဲ့ဆိုကိုအောင်နဲ့မူရကန်ဆက်တာပေါ့နော်။ဟိုမူရကိုအောင်တရိယာနေတဲ့အချိန်မှာကိုအောင်မူရနဲ့နင်းနင်းလေးမှရောက်နေတာပေါ့လို့ကန်ဆက်တယ်လို့ပဲပြောရမလားရေဆက်လို့ပဲပြောရမလားမသိဘူးမူရလေးပြောတာမှန်တယ်သိမှန်တယ်ကိုအောင်ကကြိုးပြီးတော့မှားထားတာကြိုက်ရင်လား။ဟာကြိုက်တယ်ကြိုက်တယ်မူရလေးမှားထားတာဘာလို့ပြည့်ကြိုက်တယ်တောက်မယ်ဟယ်လိုပါမလားဖြစ်ပြပါမမကောင်းလေကားခလုံးကြီးလေခုမမကိုကခုပြီးတယ်မာခင်မလားဖြစ်ပြအပေါ်ထိုက်ရမယ်လားအဲ့ဆိုဖီကိုပြဆင်းခဲ့မယ်နိဟာဟာမလားနဲ့မလားနဲ့ကိုအခုပဲလာခဲ့မယ်အခုချက်ဆင်းလာခဲ့မယ်အခုချက်ရအဲ့ဒီမှာပဲစောင့်နေတော့အခုလာခဲ့မယ်ကိုဘယ်သွားလို့လဲအခုကရောက်တာလေလို့ဟောဘယ်မှမသွားပါဘူးကိုဟိုပါကိုပါလေရက်ထားတယ်ကိုကားလေမှန်ကြနေဘူးလေကားဆောင်ကပုံလန့်ဆက်တယ်ဘောပိတ်တယ်ဘတ်တည်ပြီးမကြောက်ခဏလေးတော့ဆက်လာလေရှိရတယ်ပြင်းပြရှိရတယ်ရှုံးမင်းထွက်လာဟာအဲကျွန်တော်ကာတူရတယ်ကျွန်တော်ပုံဆက်လိုက်တော့ဟုတ်ပါhello ကမ္ဘာကနေဘောဘုံဘလုနန်းတက်တာဘောဘလုအော် तू ကကိုလည်းရင်းနေတော့ကိုဖုန်းနံပါတ်ကို तू သိတယ်လေဘိုးအဲ့ဒါကြောင့် तू ရေးကြည့်တဲ့ကိစ္စတွေပါရှိရင်နှာဆက်လိုက်တာပါအဲ့ဒါကြောင့်ပါနည်းနည်းတက်လာတော့မမူရတရားပြင်းနေတာပြည်စိတ်ချစီရလာခဲ့မယ်လောက်လည်းများလိုက်ဟုတ်တယ်လူကိစ္စပါဒါမဲ့သူလည်းမတွေ့လည်းဖြစ်ပါလေဖုန်းနဲ့လို့လည်းရတယ်တသက်မတွေ့ကျင်တဲ့သူဖုန်းဆက်တာရပါရဲ့အရေးမကြီးဘူးသူပြန်လဲတင်သူကြားဖို့ရည်ကြီးတယ်လေပို့လိုက်တာလူကိစ္စပြီးသေးပြီးပြီးတာလေဟာလူကိစ္စလို့ဥမာပြရတယ်ဘူလေးခုနကတော့လေပြီးစားတော့ဆိုင်ပါလေညမမြင်အဖွားကြီးတယောက်ကိုဒါနာပြုထားတာအဲကော်ဖီနဲ့မုန့်နေစားတာဘူမရှင်းမရဘူးအတော့ရှင်းပေးလိုက်ဦးနော်ဟိုပြပြဘာစားကျင်လဲစားကျင်တာရှင်းမှာစားထားလိုက်ညပြန်ခဲ့နော်အများစုပြန်လာခဲ့နော်မှာစားထားနေတယ်နော်တက်ပါရတင်ခဲ့လိုက်ရပါပြီ။ဟုတ်ပါဘူး။ဒီကအချိန်ရရ။ဟုတ်ပါပြီ။ဘယ်ဟယ်လို Qua Mao ကျမကြီးလား။ဟုတ်ညာလေ။ဟဲ့ဟဲ့လာလာမယ်။နင်မြန်လာခဲ့လားဒီမှာပြပြတရားဆို။ခုချက်ချက်လာခဲ့မယ်။အဲဘယ်ကောင်းလို့လဲ Qua ။ဘယ်လိုကောင်းကောင်းလေ။မပြန်ကြတော့ဘူးအကောက်ပြန်သေးတယ်မေခလုတ်ကြောင်နေတယ်ဒီတခါလေခလုတ်ကမရလို့ရှိရင်တခါတည်းသူ့မှာပြေးဆောင်ခံလဲပေးကြစိတ်ကြခဏလေးWe'll be right back.
Nah, yang selalu kuih jawab. Tak ada tuh bilang, kau macam ni. Kau cari yang ada lagi. ตุ้มเมงเล่มวยบาเลยเชิงคุณน่ะป้องได้ชื่ออย่างซาวะมีเงินยังกะลีบาจ้ํามาบาอ่ะโอเคโอเคดีบาตําวีลีตําวีลีอ่ะทีนี้บานี่ตอกจังนี่ตอกจังนี่สุดแล้วอ่ะไม่ดูตําวีลีบ่ตีจินเลยตําวีลีอ่ะอีดูนี่นั่นน่ะซาตุนิ ชิบยาเนี่ยดูเลยหือไม่ไหวนะดูบ่กูก็เนี่ยโพดูดาหมอดีบ่กูกูไม่ดาคลีอ่ะเพยเนี่ยดูล่ะเมยเนี่ยดูล่ะกูไม่ดาคลีอ่ะบ่ดูเนี่ยดูเลยกูเลี้ยงอ่ะเราเปล่าดาเว้ยตุ๊ตุเนี่ยดูเลยแหละหือฮ่าๆกูดีบ่กูอ่ะดีกว่าเลยอันนี้บ่กูเล่นเฉยดีกว่ากูไปแล้วเมยนี่เนี่ยกูกว่ามีตุ๊ไม่มามีนี่แต่ซ้าบ่สุดเลยมีบ่จองมีตุ๊กูรันจอลอ่ะเช็ดเป่งนี่แหละฮ่าๆ นี่เชียร์จะดูด้วยแต่น้าเสียเลยเนาะมันเนี่ยงาลูกลาแล้วเลยเขาแทนจีกันไม่ได้มาเลยตุ๊ดมีอันนี้ช่องนี่เลยเฮ้ยอืมอัตตาเปียใจได้กองซีซ่าจองได้กองอู้ตุ๊ดมีจ้ามาเลยตุ๊ดเนี่ยตุ๊ดเสือชอบบีฮ่าตะนี้เนี่ยจองจุดต่อเลยไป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 
ဟဲ့လေချေဗျာနေမိမနဲ့နဲ့ကလေးကြီးပဲကြူးဆိုင်နေနဲ့ငါတို့လည်းနေမတွေပါနော်ကြူးဆိုင်အောင်ဟာခင်ဗျာဆိုင်နေမှာဘောမကြီးဟာဒီမှာကျွန်တော်မိမမီးဖွားတာမကြသေးဘူးဟိုကျွန်တော်သမီးရဲ့လည်းလူလုံးကလည်းရောက်တာမှာဘာမှမရှိသေးဘူးအဲ့တော့ကျွန်တော်မိမနဲ့သမီးကိုကြူးဆိုင်ရမယ်ဘောမကြီးရေးပြီးဟာအမေမေချက်တာကြီးကျယ်လိုက်တာမင်းကခုတော့ဒီစကားမျိုးပြောပြီပေါ့မသိသေးဘူးနင်တို့လင်မယားနဲ့ပြန်ပြီးအဆင်ပြေအောင်လုပ်ပေးတာဟောဒီကနေမှလည်းဖြစ်တယ်ငါတို့နဲ့ကိုကိုအောင်မဟဲ့ငါတို့တော့ကြူးဆိုင်ရမှာပေါ့ဟုတ်တယ်ကွာအမေလဲပါတော့ငါတို့ကြူးဆိုင်တင်ပါတယ်ဘောမတော်ကြူးဆိုင်ခိုင်းနေတယ်ဟဲ့လားဟုတ်တော့ကိုမုံးရင်ကျွန်တော်မှတယောက်တည်းကလေတယောက်ပဲဖြစ်ဖြစ်နှစ်ယောက်လုံးပဲဖြစ်ဂယူးဆိုင်ပြီးလိုက်တယ်ပါဗျာအပြိုးကြီးအမိုတက်ခံနေတယ်မှာဟဲ့လေချင်းပေါက်ခရအောင်နော်ဟုတ်လားပေါက်ခရတော်ပါပြီလေချင်းဟာစားနေပဲစားတော့လေကွာအိမ်တော်နေဘွားမယားမင်းနဲ့ငါညီမကိုကြည့်ပြီးတယ်ငါတော်တော်ကိုစိတ်ကုန်သွားပြီတော်ပြီဟုတ်တယ်ဟေးဟုတ်တယ်ဟုတ်တယ်ငါတို့ညီမနှစ်ယောက်နဲ့ကိုအောင်မောင်တို့ ਆ လေအခုလိုမျိုးပြပြရှင်ရှင်ဘွားနဲ့တငယ်ချင်းမောင်နှမလိုနေဖို့ဆုံးဖြတ်လိုက်ကြပြီ right မှန်တယ်လေချင်းနင့်ပုံစံမျိုးလည်းကြည့်ပါအောင်မယ်ပါပြီလို့ခလေးဖြစ်ရတာမကြသေးဘူးနင်လေးတတလုံးကြောင်ခဲ့တဲ့စီစာလေးအကုန်လုံးပြောက်ကုန်ပြီမလားငါတို့ကလေနင့်လိုမျိုးဒုက္ခမခံနိုင်ဘူးနော်ဟုတ်တယ်ဟုတ်တယ်ဟုတ်တယ်ဒုက္ခမဟုတ်ဘူးဒုက္ခဟာဒုက္ခအဲဒီမှာဟောင်းသွားပြီဘာကျွန်တော်သမီးလေးမျက်နှာလေးကျွန်တော်မြင်လိုက်ခဲ့ရကျွန်တော်အရင်တော့လို့ဒီကက်စီနဲတာကြီးစီစာကြောင်တယ်မရှိတော့ဘူးဟာပြောင်းလိုက်ပြီဒီမှာမလို့အဖဲနဲ့လေအတင်းမတန်ရှင်းတာဟာပြောင်းသွားပြီသူလည်းကြိုက်လို့နေဟုတ်ပြီတွေ့မှာကိုကြီးဟေးမလေးကပြားမလေးကိုချစ်ပါဘာချစ်ပါလေချစ်ပါဘယ်လိုများပြားစိတ်ချလာလိုက်တာကွာ